အားလုံးပဲမင်္ဂလာပါရှင်။အေဂျင့်မြန်မာ YouTube Channel ကနေပြန်လည်ကြိုဆိုပါရစေရှင်။စိတ်ဝင်စားဖို့ကောင်းတဲ့ဇာတ်လမ်းကောင်းတွေကိုနေ့စဉ်တင်ဆက်ပေးနေပါတယ်။ဒီနေ့မှဆိုရင်တင်ဆက်မယ့်ဇာတ်လမ်းကစာရေးဆရာတန်လျင်မောင်လေးအောင်ရဲ့တိတ်တိမြောက်ဆရာကြီးနှင့်ဆုံးကိုဝေမတို့တွေ့ကြလေသောအခါဆိုတဲ့ဇာတ်လမ်းကိုအစအဆုံးတင်ဆက်သွားမှာဖြစ်ပါတယ်။တင်ဆက်မှုအမစတင်ခင်မှာတန်စင်တို့ရဲ့ Channel ကို Like and Subscribe နဲ့အားပေးဖို့တောင်းဆိုချင်ပါတယ်။ဇာတ်လမ်းသစ်တွေတင်နိုင်သိရှိစေဖို့အတွက်ပင်နာကချက်ပြီးခေါင်းလောင်းကိုနှိပ်ထားပေးပါရှင်။တီလာတမာရီပညာနဲ့ပြည့်စုံ၍တိတ်တိမြောက်ပြီးတဲ့ရှမ်းဆရာကြီးကောင်းထက်ရှာဟာခொနည်းရဲ့သားသမီးတဦးကိုခက်ခက်ခဲခဲကြမှကဲတင်ကဲမာပြီးပြီဖြစ်လို့မိမိရဲ့မွေးရမည်ဖြစ်တဲ့ရှမ်းပြည်နဲ့ရှမ်းရိုးမြတောင်ကျင်းမှာရှိတဲ့နေထိုင်ရာရွာတို့ပြန်ရမည်ဖြစ်တော်လဲတက်ကြခြင်းအာယုံကြခြင်းဖြစ်ပေါ်လာလို့ချက်ချင်းမပြန်ဖြစ်သေးပါဘူး။တွန်တင်းမြို့အပိုင်းတောကြီးတန်းကြီးကျေးရွာများမှာKM မြို့အပိုင်းပြည်တော်သားရွာအထိသူခရီးဆက်ရပါတော့မယ်၎င်းရွာတို့ခရီးမဆက်ခင် KM မြို့ပေါ်ရှိအစံဖျားကိုဝင်ပြီးတော့ဖျားရှိခိုးမြစ်တာပို့ပြီးအဋိထံပရိစိတ်ချင်းအမှုကိုရိုသေစွာနဲ့ပြုလေတယ်ရှမ်းဆရာကောင်းထက်ရှာပရိစိတ်နေစဉ်အချိန်မှာဆရာကောင်းတမကောင်းပင့်မို့ထွက်လာတဲ့ဥလောမောင်က KM မြို့ပေါ်မှာရှိတဲ့အစံဖျားကိုဝင်ပြီးတော့ဖျားရှိခိုးမြစ်တာတွေပို့ပြီးဆရာကောင်းတမကောင်းအမြန်ဆုံးတွေ့ရှိရပါလို့ဤလိုစုတောင်းပြီးတော့ရှမ်းဆရာကြီးကောင်းထက်ရှာကိုတွေ့ရလေတော့တယ်အမှန်အတိုင်းဆိုရရင်တော့ရှမ်းဆရာကောင်းထက်ရှာဟာမိမိကဲတင်ရမယ့်ခொနည်းရဲ့သားသမီးသည်ဘဲမျိုးဘဲရွာဖြစ်သည်ကိုဓာတ်ကြပြီးအာယုံရပြီးဖြစ်တယ်ဒီရွာဖြစ်ခဲ့တော့ဒီရွာအပိုင်းဒီမျိုးပေါ်ရှိတကိုးကြီးဖျားမဝင်ပြီးမိမိရဲ့မွေးနံတောက်မှာအဋိထံပရိစိတ်လိုက်တာနဲ့ရွာမှလူကိုတွေ့ရမြင်ရကြုံရဆုံရမှာဖြစ်တယ်ဒါမှမဟုတ်အတိအကျတရင်စကားကြားရမယ်လန်းညွန်လန်းပြပေးသူပေါ်လာမှလေးဖြစ်တယ်။အခုကြည့်လေရှမ်းစရာကောင်းထက်ရှာတနင်္လာတောင်းမှာပရိစိတ်နေစဉ်လူနာရှင်ဖြစ်တဲ့ဥလွမ်းမောင်ဒီလေတနင်္လာတောင်းသူစိတ်စိတ်မြိုင်မြိုင်ရောက်လာပြီးတော့ဆရာကောင်းနဲ့တွေ့ဖို့ဆူတောင်းနေစဉ်ဆရာနဲ့တိတိဆိုင်ဆိုင်တိုးတီတော်လေမိမိနေထိုင်တဲ့ရှမ်းပြည်နဲ့ရှမ်းရိုးမှာတောင်းကြီးမှာဓာတ်ကြပြီးအာယုံရကအောက်ပြီးအောက်ရွာသူဆင်းလာခဲ့တယ်။မိမိသွားလိုတဲ့မြို့သွားလိုတဲ့ရွာသူသွားရမယ့်အစီအစဉ်အတိုင်းလန်းညွန်မိသူသည်ပေါ်လာပြီးတော့ဆရာကြီးကိုတို့လူမရိုးရိုးသေးသေးပင်လမ်းညွန်ပြလေတဲ့အဲ့ဒီလူလမ်းညွန်တဲ့အတိုင်းဆရာကောင်းထက်ရှာကတွန်တေးမျိုးအပိုင်းတော်ကြီးတန်းရွာလေးသို့တဦးဒီရောက်ခဲ့ပြီးခொနည်းရဲ့သားသမီးတဦးကိုခက်ခက်ခဲခဲကြမှကဲတင်ခဲ့ရပြီးမဟုတ်ပါလောအခုလဲလူနာရှင်နဲ့တိတိဆိုင်ဆိုင်တွေ့ဆုံပြီးလူနာရှင်နဲ့အတူခရမ်းမျိုးအပိုင်းပြည်တော်သားတို့ရောက်ရှိလာကြပြီဖြစ်တယ်အခုဆိုရင်ရွာ၃လေးရွာမှာလူအဖျင်း၉ယောက်၁၀ယောက်ထပ်မနေယောဂဖြစ်နေတာကိုတိတ်တိမြောက်စည်ရန်စရာကောင်းထက်ရှာအာယုံရပြီးတိနှင်ပြီးလေဖြစ်တယ်။တိုက်တိုက်ဆိုင်ဆိုင်မင်းလူနာရှင်သမီးလေးရဲ့အဖေဦးလွမ်းမောင်ဟာစင်စားကန်းလဲဝင်မိတယ်။အခုတလောရွာတွေမှာဆုံးပြူစားတာတွေများနေတယ်။အဲ့ဒါဘာကြောင့်လဲ။ဘာကြောင့်ဒီလိုဖြစ်နေရတာလဲ။ဖြစ်ခဲ့တဲ့ကိစ္စဖြစ်ရင်လဲဆယ်ကားမှတစ်ခါပေါ့။အခုတော့ဒီလိုတွေဖြစ်နေတော့စင်စားစရာပဲ။ပြီးတော့ဒီလိုဖြစ်တိုင်းဒီစရာပဲပြင့်နေကြတာပဲကိုဒီစရာကတော့အနီးလေးမှာအချားစရာပြင်အဝေးကြီးသွားပင်ရမှာဒီစရာကုတာပျောက်တော့ပျောက်ပါတယ်ဒါပေမဲ့ဆွဲကုနေတာအချားမှာအချားကြီးစဉ်းစားစရာအဲ့ဒီလိုဥလွမ်းမောင်စဉ်းစားမိတယ်စဉ်းစားတိုင်းဘဝင်မကြလေးဖြစ်မိတယ်ဥလွမ်းမောင်အတွေးဝင်မိပါတယ်အေးတော့စဉ်းစားစရာဖြစ်နေပြီတလောဟိုဘက်ရွာကကလေးမလေးစုံတိုက်ခံလိုက်ရတာမသေးုံတမေရေခံလိုက်ရတာလေးမပြောပါနဲ့တော့နောက်ပြီးယူပြီးကြံရစ်ခဲ့တယ်မိဘတွေကစင်းရဲလွန်းလို့ဆရာတောင်ခေါ်ပြီးမပင့်နိုင်ရှာဘူးလေရွာကပဲစုပြီးဆရာကိုပင့်ပေးခဲ့ရတဲ့အဖြစ်အခုတော့ကောင်းသွားပါပြီဒီရွာကကောင်းလေးအဖြစ်ကရောဘာထူးလဲငိုကရီကရီကငိုကနဲ့နှုတ်ဖျားပြောချင်ရတွေလျှောက်ပြောနေတာမယူးယုံတမဲပါပဲအဲပြောရရင်တော့ဒါလေယူတာပါပဲရင်းရင်းလေးယူနေတာကောင်းလေးမိဘတွေလည်းစင်ရင်လုံးတော့ဆရာမပင့်နိုင်ရှာဘူးလေရွာကပဲစုပြီးပင့်ပေးလိုက်ရတယ်လို့ကြားတယ်အခုကောင်းသွားပြီတဲ့အော်အခုလဲနောက်တယောက်ဖြစ်ပြန်ပြီဒီတယောက်ဒီကအချားမဟုတ်ဥလွမ်းမောင်ဒေါ်ထားထားနှွေတို့ရဲ့တဦးဒီသောချစ်သမီးလေးစန်းကြည်ပြနှွေဖြစ်တယ်။သူတို့မိသားစုဟာဘာသာရေးကိုအထူးလေးစားသူတွေတည်းဖြစ်ကြတယ်။ဒါကြောင့်ဖြစ်မယ်။ရွာဦးဖုန်းတော်ကြီးကျောင်းကျောင်းနိုင်ဆရာတော်မှဥလွမ်းမောင်တို့မိသားစုကိုဘာသာရေးမှာသူများနဲ့မတူအောင်အသက်ပေးပြီးတတ်ဝင်ယုံကြည်ကြသူတွေတည်ညိုကြတဲ့သူတွေဖြစ်လို့စံပြအဖြစ်ကြီးကျူးထိုက်ပါတယ်။မိန့်ကြားခဲ့ဘူးပါတယ်။ဘာသာတရားကိုလေးစားတဲ့ရတနာသုံးပါးကိုတတ်ဝင်ယုံကြည်တဲ့အသက်16နှစ်မြသာရှိသေးတဲ့မိန်းကလေးငိုကာကြီးကနဲ့စကားတွေတတော်တော်ပြောနေတဲ့ရင်းရင်းလေးယူနေတဲ့မိန်းကလေး
ချစ်မဝနိုင်တဲ့တူဦးဒီတော်ချစ်သမီးလေးစန်းကြည်ပြားနှွေကိုမိဘတွေဖြစ်ကြတဲ့ဦးလွမ်းမောင်ဒေါက်တာထားနှွေတို့မှဆရာကောင်းထက်ရှားကိုစေကူသားဖို့အံ့နံလိုက်တော့တယ်။ဦးလွမ်းမောင်ကအများနည်းတူအနီးမှာရှိတဲ့ဆရာကိုမပင့်အဝေးမှာကြွလာတဲ့ရှမ်းဆရာကောင်းထက်ရှားကိုပင့်ခဲ့ခြင်းမှာအကြောင်းရှိတယ်။ရွာမှာရှိတဲ့ဆရာဟာအောက်လန်းဆရာလို့ကြားသိထားတယ်။ဦးလွမ်းမောင်သိထားတယ်လို့တရွာလုံးနဲ့သိထားကြတယ်။ဒါကြောင့်အောက်တန်းကြာလုံးနဲ့အောက်လန်းဆရာကိုဦးလွမ်းမောင်မပင့်ခြင်းအိမ်မောင်မတင်လို့မျက်နှာချင်းတောင်မဆိုင်ခြင်းမူဒီရွာမှာရဝေးရလာတဲ့ဆရာဆိုပြီးတော့မရှိဘူး။ရွာကန်ဆရာအောက်လန်းဆရာတဦးသာရှိတယ်။ယခုအဝေးမှာဆရာကြွလာတယ်ဆိုတော့ထူးခြားနေတယ်။အမြင်ဆန်းနေတယ်။အိမ်တွင်းအိမ်ပြင်ချမ်းခြေကြီးထဲမှာလူတွေပြေးနေတယ်။လမ်းပေါ်မှာပင်ရွာလေလမ်းမကြီးမှာလူစီကားနေတယ်။ရွာတွင်းရှိလူတွေအပြင်တဆင်စကားတဆင်နာနဲ့အနီးအပားရွာနီးနားရွာများမှာပင်ရောက်ရှိလာကြတယ်။ဖျားဆောင်ရှိဗုဒ္ဓဖျားရုပ်ပွားတော်ရဲ့ရှေ့မောက်မှာသာသနာ9000ပွဲကြီးကိုဖီကြီးဖီချန်းငပြုံငါးပြီးအုံးဒီတလုံးနဲ့ကုန်းရွက်မှာထုံးတော့ထုံးကိုဝပမာဝိုင်းပြီးကုန်းသီးစိတ်ထည့်ပြီးတော့ဂုံတော်ရုပ်ပြီးသားကုန်းငါးရကုန်းရွက်မှာလက်ဖက်ဥသားထည့်၍လက်ကလေးနဲ့ဝပမာဝိုင်းပြီးဂုံတော်ရုပ်ထားတဲ့ကုန်းရငါးရစုစုပေါင်း100ကိုငပြုံငါးပြီးကြမှာတပီးလေးရဲ့200ကြနဲ့ငါးပြီး100ထိုးထားလိမ့်တယ်ငပြုံကြမှာ100ရန်9ရွက်900ရန်3ရွက်1000ရန်3ရွက်ကိုကတော့ထိုးပြီးညှက်ထားတယ်။အောင်တပြေပန်းအောင်တပြေကိုညုံကိုလေငပြောချားမှာထိုးထားတယ်။ပန်းတွေကလမ်းမလန်၊ဇပယ်ပန်းကုန်း၊ရွှေပန်းကုန်း၊ငွေပန်းကုန်း၃ကုန်းစီ။ဘောင်း၉ကုန်းကိုလေအုံတီကျွမ်းပြီးရှင်းမှသည်။အုံရှည်မျက်နှာစာမှာဆွဲပြီးဖြန့်ထားသောကြောင့်ပန်းတွေကလည်းဝီလို့လီ။လှမလှထပ်ဆင့်ပြီးတကုံးကုတ်ကားတွေထိုးဆိုင်ထားလိုက်လို့သာသနာ9000ပွဲကြီးသည်ခန့်ခန့်ညာညာခက်ကြွားကြွားဖျားဆောင်ရဲ့အရှိတဲတဲမှာတော့ရှမ်းစရာကောင်းထက်ရှားကတီတီငင်ငင်ရှိတယ်ခန့်ခန့်ညာညာရှိတယ်ဆရာရဲ့ဘေးမှာစာရေးစပွဲပုပ်ပုပ်တေးတေးတလုံးကိုခင်းထားတယ်စပွဲပေါ်မှာကြွေပကံများထမင်းစားပကံအရွယ်တစ်ချက်ခင်းထားတယ်ပကံများပေါ်မှာတံမြန်အင်းတစ်ချက်ကိုလည်းတင်ထားတယ်ပကံများရဲ့ဘေးမှာအင်းချထားတဲ့စီဖျောင်းနိုင်ဟာအဆင်သင့်ဖောင်းကားနေတဲ့လွဲအိမ့်နေကြာကောင်ရုပ်ခန့်တောင်ဝေးဟာဆရာထိုင်နေတဲ့ဘေးမှာကက်လျက်သာရှိနေတယ်ဆရာရဲ့ရှေ့တဲ့တဲမှာငိုကားရီကားရီကားငိုကားနဲ့တောင်စင်ရေမရစကားတွေတို့တို့ပြောနေတဲ့ရင်ရင်လေးယူနေရှာတဲ့စမ်းကြည်ပြားနွေထိုင်နေတယ်။ကျုံနာမယ်ကောင်းထက်ရှာပါ။ကျုပ်ကရှမ်းပြည်နဲ့ရှမ်းရိုးမှာတောင်ချေအနီးမှာရှိတဲ့မထင်ရှားတဲ့ရွာလေးတစ်ရွာမှာနေတာပါ။တက်ကြပြီးတော့ရန်ကုန်ရောက်လာတာပါ။အခုတွန်တင်းမြို့အပိုင်းတော်ကြီးတန်းရွာလေးကိုသွားပြီးဆုံးပြူစားခန်းနေရတဲ့ကလေးမလေးကိုကူပြီးတော့ပျောက်သွားလို့ဒီရွာကိုလာမယ့်ဈေးဈေးမှာဦးလွမ်းမောင်နဲ့တွေ့ပြီးဦးလွမ်းမောင်ပင့်လို့ကျုပ်ဒီရွာကိုရောက်လာရတာပါလို့ပြောပြီးစကားကိုရက်ထားလိုက်တယ်။ညာလာစွာသောလူပရိသတ်ရွာသူရွာသားအားလုံးကိုဆရာဟာအကဲခတ်လေးလာဟန်ရှိတယ်။ကျုပ်ကအထက်လန်းကဆိုတော့အထက်ကအလုပ်တွေပဲလုပ်တယ်။အောက်ကမတန့်ရှင်းနေအလုပ်မှန်သမျှဘာတခုမှမလုပ်ဘူး။ပြောရရင်အထက်တန်းကြကြအထက်လန်းဖြစ်တဲ့အမြင့်မြတ်ဆုံးဖြစ်တဲ့ဗုဒ္ဓဘုရားရှင်ဟောကြားတဲ့တရားတော်အတိုင်းကျင့်ကြံကြိုးစားပွားများအားထုတ်တယ်။အဲ့ဒါကျုပ်အလုပ်ပဲလို့ဆိုကပုဂံများဘေးမှချထားတယ်အင်းချထားတဲ့စီဖျောင်းနိုင်ကိုရှုပြီးတော့ပကံများပေါ်မှာရှိတယ်။တံပြန်အင်းချက်ပေါ်မှာတင်၍မိထုံလိုက်ပါတယ်။ပြီးတော့ကြားကောင်းရုပ်ခံထားသောတောင်ဝေးကိုကောက်၍ကင်လိုက်တယ်။ဟောဒီစမ်းကြည်ပြားနှင်းဆိုတဲ့ကလေးမလေးကိုပြူစားထားတဲ့ဆုံးမှာငါစီအမြန်ဆုံးရောက်အောင်ငါသားကြီးဟာတတော်လုံးတတောင်းလုံးညံသွောအောင်ဟင်းပြလိုက်စမ်းကွာလို့ဆိုကကြားကောင်းရုပ်ခံထားတဲ့တောင်ဝေးကိုကျမ်းမြင်ပေါ်မှာအားကုန်စောင့်ချလိုက်တယ်။ဝေါဝေါဝေါကြာဟင်းနန်းကြီးထွက်ပေါ်လာတယ်။ပဝင်းကျင်တဏီယာမှထွက်လာခြင်းမင်းကြည့်ရှုနေကြတဲ့အိမ်တိန်အိမ်ပြင်ရှိလူတွေခြံကျဲကျဲကြီးအတွင်းမှာရှိနေကြတဲ့လူအလုံးတန်တအောဖြစ်နေကြတယ်။မေကောမောင်များစွာနဲ့မြတ်တော်မခတ်စူးစူးဆိုက်ဆိုက်ကြည်နေကြတယ်။လာပါပြီဆရာကြီးရှင်လာပါပြီဆရာကြီးရှင်မောင်အရောက်လာပါပြီဆရာကြီးလို့အော်ပြောပြီးအိမ်ပေါ်မှာကြည်နေကြတယ်။ဒီရွာမှရွာကန်အမျိုးသမီးတော်လုံးတိန်ကိုဝင်ပူပြီးဆရာကြီးရဲ့ရှေ့မောက်သို့ခုံပေါက်ရောက်လာခြင်းဖြစ်တဲ့တော်လုံးတိန်ရဲ့ပင်ကိုရုပ်လွာဟာခဏတာမြတာချက်ချင်းပင်ရုပ်တည်ပြောင်းလဲသွားတယ်။ရွာသူဆုံးမကြီးရုပ်ပြောင်းသွားတယ်။စိုးလိုက်တဲ့ရုပ်အကြီးတန်လိုက်တာလွန်ရောကြည့်နေကြကုန်တဲ့လူအများလူအားလုံးတအံ့တအော်ဖြစ်ကုန်ကြတယ်။လှုပ်လှုပ်ရှားရှားဖြစ်လာကြတယ်။ပို၍ပို၍လေစိတ်ဝင်စားနေကြပြီဖြစ်တဲ့ရှမ်းဆရာကြီးဟာလွဲအိတ်ထဲမှတထွာတာတာမြရှိတဲ့လက်ဖွဲ့ကျူးအနီရောင်လေးကိုထုတ်ယူပြီးမန်းမှုန့်နေတယ်။
စက်ကပိုင်းများသာကြားတယ်ပြီးတော့ရွာသူဆုံးမကိုဘော်တို့ဖြစ်တင်လိုက်တယ်အနီရောက်လက်ဖွဲ့ကျိုးလေးဟာဆုံးမရဲ့ခန္ဓာကိုယ်ပေါ်သို့ရောက်သွားတာနဲ့လက်ဖွဲ့ကျိုးစားကအရှိကြီးဖြစ်သွားကဆုံးမကိုတုံ့နှောင်ပြီးချုံနှောင်ပြီးသာဖြစ်သွားပါတော့တယ်ရှမ်းစီယာဟာပတိကိုကန်၍ဂုံတော်ကိုဘောကိုကိုကောက်တီတီရွတ်ဆိုပြီးစီကိုတက်ချလိုက်တယ်စီချပြီးသွားပြီးပြီးတော့ဆုံးမကိုတုတ်ပြီးချီပြီးသားဖြစ်တယ်ကဲငါမေးတာဖြေစမ်းနင်ဘသူလဲဘယ်ကလဲဘာကြောင့်ဒီကလေးမလေးကိုလှုပ်တာလဲဘယ်မှာတွေ့ပြီးလှုပ်ခဲ့တာလဲပြော့ပြောပါမယ်ဆရာကြီးရဲ့ပြောပါမယ်ကျမကလေဒီကနေလှမ်းမြင်နေရတဲ့ညွန့်ညွန့်မှိုင်းနေတဲ့ရွာကြီးရဲ့တက်နေရခွင်းဆမ်းမှာတဲတဲနဲ့နေတာပါဆယ်ရွာတစ်ရွာကြီးဆိုးခွင့်ရတဲ့ရွာသူပါကျမနာမည်ကမဲသူပပါရှင်ဒီနေ့တလောမှာတော့မဲသူပဆိုရင်လူတိုင်းသိကြပါတယ်ဆရာကြီးဟုတ်ပြီငါမေးတဲ့မေးခွန်းနှစ်ခုကိုနင်ကတပေါင်းနဲ့ဖြည့်သွားတယ်ဆိုတော့ကဲဆက်ပြောအောင်ဘာကြောင့်လောက်ရတာလဲဖြည့်ပါမယ်ဆရာကြီးစန်းကြီးကြာနွယ်ဆိုတဲ့ကလေးမလေးကိုသူ့ရဲ့တငယ်ချင်း၄-၅ယောက်နဲ့အတူမိုးမချုပ်ခင်မောင်ကြီးဖြိုးပြအချိန်လေးမှာရွာနောက်ပိုင်းကချောင်းထဲမှာရေစင်းချိုးတာကိုတွေ့ခဲ့မြင်ခဲ့ရတာပါဆရာကြီးလို့ဖြည့်လိုက်တယ်တွေ့ချင်းပဲပြူစားလိုက်ရောလားဘာကြောင့်ပြူစားတာလဲငါမေးပြီးပြီလीဆက်ပြောမောင်ကြီးဖြိုးပြအချိန်လေးမှာဒီကလေးမလေးကိုစတွေ့ချင်းပဲကျမပြူစားလိုက်မိပါလीတိနေတာတော့ကြာပြီကျမတို့ဆုံးလောကမှာမုံရင်ပြူစားတတ်တယ်လို့ချစ်ရင်လည်းပြူစားကြပါလीကျမအနေနဲ့ပြောရရင်တော့ဒီကလေးမလေးကိုချစ်လဲမချစ်မုံလဲမမုံဘူးမချစ်မမုံပဲနဲ့တော့ပြူစားလीတော့မရှိဘူးဆရာကြီးရဲ့ကဲဒါဖြင့်ဒီကလေးမလေးကိုမချစ်မမုံပဲနဲ့ပါကြောင့်ပြူစားရတာလေရှမ်းစရာကောင်းထက်ရှားရဲ့အတန်းကကြေလောင်ပြီးဒေါသတန်ပါနေတယ်အမှန်လေးစရာဒေါသထွက်နေတယ်ကြည်နေကြတဲ့ပရိသတ်တို့ကတိတ်ဆိတ်ငြိမ့်သက်လွန်းလာတယ်အကြသည်မင်းမကြားရလောက်အောင်မင်းမျက်စိဖွင့်နားဆွင့်ပြီးဘာတွေမြင်ရအောင်မလဲဘာတွေကြားရအောင်မလဲလို့စိတ်ဆောနေကြတယ်စန်းကြည်ပြာနယ်ရဲ့မိဘတွေဖြစ်ကြတဲ့ဥလွမ်းမောင်ဒေါ်ထားထားနယ်တို့နှစ်ယောက်တည်းကြည်ရှုနေကြတဲ့လူအများကြီးရှေ့ဆုံးမှာလဲထိုင်နေကြတယ်ပြောပါမယ်ဆရာကြီးရေပြောပါမယ်ပူလိုက်တာလဲလွန်မရောတုတ်ထားချုပ်ထားလိုက်တာလဲတင်းကျယ်နေတာပါပဲရှင်ကျမပြောပြီးရင်တော့လှုပ်ပေးပါနော်မခံစားနိုင်လုံးလို့ပါဆရာကြီးရေပြောမှသာပြောပါငါအလုံးငါတည်တယ်ဆရာကြီးမှလေးတန်းမာမာနဲ့ပြောတယ်ကျမဒီကလေးမလေးကိုလုံးဝမလှုပ်ချင်ဘူးမပြူစားချင်ဘူးဆရာကြီးရေဒါပေမဲ့ဘာဖြစ်လဲပြောဆက်ပြောပြောပါမယ်ဆရာကြီးကျမအမှန်ကိုအမှန်အတိုင်းပြောပါတော့မယ်သူကတော့ကျမကိုလုံးဝမဖော်ဖို့ပြောထားတာပါဖော်ခဲ့ရင်တော့အသေးသက်မယ်လို့လည်းကြိမ်းထားပါတယ်သူကတက်လို့နောက်မှသေးမှခံနေရတာကအခုမခံစားနိုင်တော့လို့ပါဆရာကြီးသူကအောက်လန်းစီယာနာမည်ကပန္နကပါပန္နကကကျမယောက်ျားပါသူခိုင်းလို့ကျမလုပ်ရတာပါဆရာကြီးဘာဆိုတော့အတန်ဒီကြာဟင်းတန်အလာဟင်းရွေထွက်သွားလေတယ်ကောင်းပြီလေနင်ပြောတာမှန်နင်ယောက်ျားပန္နကကိုခေါ်စစ်မယ်ရှင်မရှင်နဲ့ငါအခုခေါ်မယ်လို့ပြောပြောဆိုဆိုကြားကောင်းရုပ်ခန့်တောင်းဝေးကုန်ကောက်ကင်လိုက်တယ်ကဲအောက်တန်းကြလွန်လှတဲ့အောက်လန်းစရာပန္နကရေကြားဟင်းတန်ပေးလိုက်မယ်ငါစရာရှေ့မှောင်အမြန်ရောက်စီလို့ပြောပြီးကြားကောင်းရုပ်ခန့်တောင်းဝေးကုန်ကျမ်းမြေမှာခက်နာနာခက်ပြင်းပြင်းစောင့်ချလိုက်လေတော့ရီဝေါင်းဝေါင်းဝေါင်းဆိုပြီးကြားဟင်းတန်ဒီမူလပထမအတန်ထက်လေကြေလွန်လှတယ်လို့ထင်ရတယ်တအိမ်လုံးတလန်းလုံးတရွာလုံးစုညံသွားပါတော့တယ်အိမ်ပေါ်မှာကြည်နေကြတဲ့ရွာကန်ဖြစ်သူရွာသားကိုတိုးလုံးကိုဝင်ပူပြီးတော့ရှမ်းစရာရှိမောက်ရောက်လာလေတော့တဲ့ဆရာကြီးရှိမောက်ကျွန်တော်ရောက်လာပါပြီဆရာကြီးလို့အော်ပြောပြီးတော့ဆရာကြီးရဲ့ရှိမောက်မှာရိုးရိုးတေးတေးနဲ့စောင့်ကြောင်ထိုင်လျက်ရှိတယ်ရှမ်းစရာကြီးကငြိမ်သွားပြီးဖြစ်တဲ့ဈေးဖျောင်းနိုင်အစားနောက်တတိုင်းကိုထုံးညိပြီးတံမြန်အင်းချက်ပေါ်မှာတင်၍ထုံးလိုက်ပါလေလွယ်အိတ်ထဲမှာလက်မန်းခွင်းတစ်ခုနဲ့ခြေမန်းခွင်းတစ်ခုကိုထုတ်ယူလိုက်တယ်၎င်းတို့မှာမန်း၍စီရင်မှုပြုထားတဲ့လက်မခတ်သောခွင်းနဲ့ခြေမခတ်သောခွင်းတွေဖြစ်ကြသည်အဲ့ဒီခွင်းနှစ်ခုကိုအောက်လန်းစီယာပန္နကရဲ့လက်ပေါ်သို့လက်မန်းခွင်းကို၎င်းခြေထောက်ပေါ်သို့ခြေမန်းခွင်းကို၎င်းပြစ်တင်လိုက်ပါတော့သည်လက်ပေါ်ရောက်နေတဲ့လက်မန်းခွင်းဟာလက်နှစ်ဖက်စလုံးကိုလက်ထိတ်ခတ်သလိုခြေပြီးတုံ့နှောင်ပြီးသားဖြစ်သွားသည်ထို့နည်းတူခြေနှစ်ဖက်ပေါ်ရောက်နေတဲ့ခြေမန်းခွင်းသည်လည်းခြေနှစ်ဖက်လုံးကိုပူး၍ခြေမျက်စီနေရာမှာချုပ်ပြီးတုပ်ပြီးသားဖြစ်သွားသည်ခြေထိတ်လက်ထိတ်ခတ်လိုက်တာလည်းဖြစ်တယ်ကျွန်တော်တကူလုံးပူးနေပါလေဆရာကြီးရေမခံစားနိုင်လောက်အောင်ပူးနေပါလေဆရာကြီးဒီကြားတဲ့ခြေထိတ်လက်ထိတ်ပါခတ်လိုက်လို့ကျွန်တော်လှုပ်လို့တောင်မရတော့ဘူးကျွန်တော်ကိုတနာပါအောင်ဆရာကြီးရေလို့ပန္နကမှညင်းညူညူပြောရှာတယ်ဘာမင်းကိုတနာရမယ်ဟုတ်လားမင်းအရောဘသူကိုများတနာနေလို့လေ
Lưu ở miếng ở đâu khá bí nì để cao ngọt miếng. Là là chi thế? Kẻ mình bí nhà rì bí nhà ổ. Mà tu mà ta này bí nhà rì. Lưu đã gà gô đâu khá bí để bí nhà rì. Thâu tông nghỉ quá. Sì ai nè truy mà chân nọ bí nhà rì bí nhà lô mấy nhà vù. Thâu tông lô lê mấy nhà rò vù. Bà tu gô mà lê đâu khá mà bí rò bà ổ sì hà chi. Mà bí huân nò bà vù. Bù lại đà lê mà bí ổ bà nè rò. Đi à bù răng gô mà khá nài nò vù. Chân nọ ổ lô bí bà nò sì hà chi. Mình ngà rò. Đi à bù răng lê gô miạ. Mà khá nài nò vù. Mà khá giá nài nò vù lô bíu rè. Đà bà tù rì gô rò đi thật chi lê đè à bù rì bê bì rò. Khá giá yào lâu trè. Mình đò rò tì yà rè. Tì yà là mà tì yà là. Mình gò mình xin giá sẵn. Chân nò mà tì yà mà ở khu mà tì rè. Chân nò gò jên xà mì rè. Chân nò mà tì yà bà ủ xì à chì. Kao mì. Mà tì yà bà ủ sò yên ngà mì rà mà mà phì. Mà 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 phì yên đi thật bù nà mè mà. Phì bà mè xì à chì phì bà mè. Mà yà gò phì bà mè. Kao mì, kao mì. Tù á bà tù lè. Bà gàng lè phì. Tù á mè tù bà bà xì à chì. Mè tù bà chân nò mì mà bà. Tù á xì wà tì wà chì xù nì rè. Chua tù sâu mà chì bà xì à chì. Mì bà xì à chì. Xì à yì mì rà o mà mà gàng gàng phì bà mè. Tì kì lì mà lì yò tì là. Xì à chì yè xì mà. Thái nì rè tàu xì yì mì yà. Tà tù tù nì. Sà gà bìo bì yì yì lì yù nì xà rè. Sàn chì bìa nè kì lì mà lì gù. Là nhu thù bì mì lì tì. Tì bà bì gò xì à chì yè. Chà nò mì mà gà tù tà tè sông bì nhà nè. Chù zà thà rà lì. Ê là chà nò khánh ngô tù lâu tà bà. Tù à mà lâu chì mù. Chà nò mì mà chù zà gà rè lù rà ngô. Chà nò bè kù bì gà rà bè. Mì mà gà tài. Xào chà gà. À tài kù bò xì à chì yè. Tì kà lì mà nè chà mà. Chà nò mà kù yà rà bà. Chà nò mì mà nè chà nò gà. Bàng bì rò lâu tà mì à bà rè. Tà chào nè yào lâu mà à bì xì rè. Tì kà lì mà lì gò. Chân nó mì mà mê tu bà gà tò rò gò nhìn nà bà. Mà lâu chín xà bù. Chân nó ạ tinh khai lô lâu yà rà bà. Ê đi ạ trò chân nó mà bò bì rò ạ bì xì rè. Ê mê tò rè. Mà nà gò bìo yè huynh khan yè rè tà tì xì rè. Mê nô lì mì ạ nì ạ lò ngò ngà bìo mê. Tì tì chà chà nà thao. Hò rì kà lì mà lì ô. Mì mùi rai pà mùi rai. Pì ạ bì ạ lò bì. Nì nô tuyên thà rè ạ bì ngô nì nô bì ạ thò bì bà. Bì ạ thò bì bà mê xì ạ chì bì ạ thò bì bà mê. Thò bì bì bà nè. Chà mà hò chú rì phì bì bà nò xì à chì. Nì lâu lâu nài mò ngà chú phì bì mè. Đà bì mè nì hò chà bà nà gà gò rò. Ngà chú phì bì lò mà phì tì bù. Chà thà rè xì gò tà gò lè ngà mà phì tì bù. À nà bà chàng lè tì là. Mà tì bà hò xì à chì. Lè mì à nì hò lò mà phì ndù bìo lè tì. Mà tì hì tì hàng bìo mè. Nì nò nì hò lò ngò nì nò tà chuà nè tì nhà yà trì gò. Phì à hò lù yà mè. Bè nè lù nài mà là. Lù bà mè xì à chì lù bà mè. À mà dì mà lè tì nè bì. Chà mà bìa nhà rì gò chà mà lù bà rò mè xì à chì lù. Sà nì phì tù mè tù bà mà. Lè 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 bìo xà rì. Kao mì. Kè kè bà nà gà. Mì mì mà rò à lù jì lù nè bì. Mì ngà yò bà lù lì. Lù mà là bìo. Chà nò à bò bì rò đàng lù jì nì rà bà. À khù tì kè lì mà lì nè chà mà. Chà nò mì mà bìo tà lù nàng rà à chì yà chè yà bì. À mà jì. Mà mà tì kè yà lù lì. Bè tò à khà mà mà gàu nà mà dà mìa. Mà lù tò bà vù lù tì sà bìu tò mà mà xì à chì. Ê, kao nè quà, kao nè kao nè. Mì nù lì mì ăn nè yàng lù tì sà sù zà yà mà bà. Tì sà bìu đè tì sà sù đè sù rà. Bò rà phì yàng xì mà sù zà yà mà bìu zà yà mà. Tì rò mù là bìng gò yò. Bìng gò khà nà bè mì nhìn nè. Bù rà gà tà mà lù chì mù. Kè tì sà sù zà mè. À khù khuà bì rò. Chì xù nì zà rè lù à lò hà. Lò lò xà xà phì gò nhà rì. Tì xì nhìn tà nì yà mà. Tà huyền lò xà là zà bì rò. À tàn bà là nì bò thoà là rì. Bù rà gà tà mà hò phù. Bình gò yông nè bình gò khan àm nhìa rò mà bè. Ano nò an ô xì à lò bìo gò nhà bì. A ngè jì ngè bì jì xù nè chà rè. Ê, ngà tà mì lì sàn jì bìa nè gò rài. A bìu zà khan yà rò mà bè. A phì xà mì yà phì nì dè bò xà dà bò hà. A khù mà a phì thua lạ rò rì. A khù rò lè bè tù bè wà mà. Bìu zà jì mà khan yà rò bà bù. Nào a yì xì yì tòa yà bà bì gò. Xì à jì nè chà mà bè. Sông jì nhà rì ao lăng phì nhà rì. Phì yà gò lù rè xì yào đò rà bè. Sông mà rì gò wì mà trì. Ông lan xì yà rì mìu tông mà xì lù. Sù tàng bì, xì yà gàng thà xà gù lì, à chèng chèng à khà khà, xìn đè nà lông nà rì mà, chè zù tìm bì, ù lò mòng tì yàng nhìn quên ngù chì nì xì mà, à wè jì tùy nì mì rì, wòng sò bì, ù lò mòng à tùy lò nì xì, mì gò lò nì hà tà nè à tù ù tà lạ rì, à nì yàng mì lò ngù à tàn chà chà chè mì lạ yà rì, xà gà mì mìa dà chà rì, mì gò lò nì hà ngà mì nì bà mìa, chà dì tì yà rì, mì gò rì kín xìn tò rì à khà, A bù gàn, xua khan, a miu tà mì tò lò mà. A nà mà yuà tù sò mà mè tù mà thì. Chú tò khan thà yà rè bông zà a tàn xì rè. A bù gàn yuà gàn gò tò lò yè a nà mà.
เอาล่ะสิฮะปัญหาดีเลยแล้วที่เชื่อที่แค่แค่นี้อะไรปงจะอะไรไหมมีใจอยากด้วยใจอะไรเลยช่วยกันอยู่ตรงนี้ดอลงเต็นเนอยู่ตากูดอลงดูกูมีนี่ยามาเปลี่ยนไปไทยนี่จ้าบุสิฮะก็ยังจ้าเนี่ยจีชูนี่จ้าตัวอาลงจะอันจะเอาเพื่อเจ๊แกไม่ตัวป้านี่เอาตัวท้าชดท้าเรื่องอ่ะพี่ไล่ต่อไม่รู้สู้กันสิฮะหลับเทม่าชดท้าเรื่องอ่ะพี่ยังสิลงลีเนี่ยเปียบเอาไล่ลีรอดิสิลงลีฮะไม่ตัวป้าเอง ขณะกูที่ไล่เด็กค่ะมีแฟนวิปยลุไล่ตีปะมาแต่เพี้ยเพี้ยจะเพี้ยเพี้ยเนี่ยมีวาลีรีบอทันหลานิโจดีจะซาเจนจะซาเจนเพี้ยวิปเพี้ยวิจะมีโมกุจ้ากงเนี่ยแกเต้าท้าเต้าท้าเรื่อยๆอากงปีตัววิตีกลิ่นมาเลี้ยวเนี่ยตัวท้าเรื่อยๆเนี่ยเปียนทุบปีดอกเสียก็ไม่ไปไล่เด็กค่ะสมมาเมตุปะฮะสกัดวิดดอดดอดเปียวปีงูกายีกับเชนี่เด็กกลิ่นมาเซนจีบยานุอันนี้ตัวก็ตัววิแล้วตัววามยาชีเด อาศัยยิ่งผิวทาร์เรอทัศน์สินซากุกันไปกลิ่นมาลีเย่จิมเป้ปอมาเอามาดีอปอดูแต่ชาปีนี่เองอาคาคาแต่ชาปีนี่ปีรอจอบยิงอุเลเอามาดีอปอดูแต่ชาปีนี่อาคาคาแต่ชาเร่มาจ้าไล่ผู้เซนจีบยานุฮะอันเจเนอันเจเนลูกจอบีอันชาไล่บารอรีเชื่อมาไทยนี่จ้าเร่มีบ้านนับบ้านเพื่อเจ้าอุลวันเมาดอทาร์ทานเวรุนในยาวฮะแต่มีเสียตัวพยาบาลทะเลลาบีในเบตัวในเบดีจอกูพี่จิมเป้กูพี่เบดี อันเป็ดดีกว่าดอทาร์ทานุ่ยกูรันยี่สิบชาเร่อันเป็ดมีเนื้อทุ่งทุ่งสันสวัสดีเลยยาดีมาเจ้าอู่อาจีเอเยี่ยมยาชีเร่สวินชีลงคนนั่งดีดีเพื่อเด้งจะมากูรันตัวท่าเร่อเป็นหัวทบีตัวบาบีอากงปกติเพื่อตัวบาบีเสียจีสิที่กลิ่นมาเลี้ยวเสียจีโออับปาร์เร่ลูสมาเมตุปามาช่วยอยู่ดีดีเปลี่ยนเร่เช่นเสียกงเทชากาอาทิตย์ชีนี่เร่ยี่สิบสี่มันก็เก่าเก่าเก่งอ่ะกูน้องกูเก่าดีดีเยอะสบี แต่มีเงี้ยเส้นจีบยานุอาเส้นพิมพ์มาดีนับเป็นกูกัดแต่ชาลีเนี่ยหน้ามาเป็นยาคนขาดที่ดีชีสเนี่ยมีหน้าแต่ดีแต่พันนับผู้สามาดีชีบยาที่ยี่สิบเพียงกูจิงกูกัดแต่ชาลีปีรอมาชีมังอูเส้นจีบยานุอาเส้นสียากัดได้เลยดีเส้นจีบยานุฮะชีมังอูอากงเต่าเลยดีแกอุลวามาเขมยาโรตมีมีมวยพามวยอาจารย์เพียตัวบาบีกองตัวบาบีเสียลูกเสียชีอาริสเซลลูไลโอเม พี่อบีจะเสียเทมาบีเมตุปากาโรต้าวินจีตัวบีนี่เอาจับปานากาโกจูพี่เปียเอาเมลูสูกาปัตมานี่ดูเซลงผิวผิวเลโกเอาลันเสียปานากาโกพี่เป่าไรดิเซลงหาปานากาเย็นละเนเชโกที่กัดพี่เพี้ยเนมีบ่ามีแฟนวิทรลาบีแล้วที่เชที่จูริกาจะจ้าจีจะจ้าจีพี่เจ้ากงเลียอันอบไปยาจะมีหมอมาปองบีจ้าตัวรากูจุยารอริเก็บปานากาเนเมตุปารุย ในนู่นนี่เอาลงก็เต้าท้าเต้าท้าเรื่อยๆเลยงาพี่เบบีบีพยายามเชื่อมาติดสาสูบูเบ็ดลูรอรีแต่สามสูเกนเลยมาอันนี้นู่นก็อี้ป่าเลยสกับพี่เสียชีเลยแต่ที่ช้าช้าน่าทางลูสูกาเสียหาเลยไม่ยอมในยาวลงก็เก็บขัดจีไล่เลยไม่ยอมในยาวลงยิ่งจะตาเก่าหนีเลยเก่าเงงงงยิ่งงงท้าชาเลยจีชูในจ่าเรียบร้อยแต่จีอาเลยเต้าโตมาลงยิ่งจะตาเก่าหนีเลยน้ากูรอส่วนท้าชาเลยเชื่อเสียจีเก่าท้าเสียหาจีชูในจ่าเลย ปริตาจีบตัวมีหน้ามูไล่เปลี่ยนเองเจ้าพี่ไม่สกาหาขมยารุยวาดูยาดารุยอันนี้เนี่ยเลยแต่ใส่ในบารีตีเต็นตีไทยเดลุเลยเทมารีตีงั้นสาวยูเต็นอาโกชูบาอะดูยูเต็นอาโกเลยยูซีเทมารีช่างเต็นอาแม่นมีอาช่างเต็นอาเรื่องอากงสังบอบยาลูพี่บีโรสกาวอ่ะส่งตัดเดปริตาโกซูซูใส่ใส่จีเลยอะเก๊กขัดเดเจ้าอุลวันมองนี่อะดูดีว่ากูยาวยาวเชื่อไหม อุตัยกระโดดเข้าไปเลยนอกจากว่าอุปนิชย์จะวิ่งไปจังไหนอุปนิชย์ก็อุตัยอุขัยกระโดดไปเลยปีนี้อุลโลมามีตาสูงก็ลูจิมีบารีก็มาสู้ท่านเองแต่อุดีต่อเชื่อส่งตมีเพื่อเจ้าแม่สันจีบยานุสูรีก็เลยมาลีฮะอัตตาเอชเวนเนมันยาวปาดายิ่งกุลีซารีฉะนั้นต้องมาอุตัยวิ่งยงจีจิโนโลเนก็เลยมาลีบา เชียงเสียหาสกาวขนาดน่าเลยเดย์เสวยมาเปียวปริตาโกอาเกะเข้าเลยเดย์ปีมาเสียเปียวเลยกะลีมาลีพิวนี่เดย์ที่อัลโลที่กูดูเก้ามือหาแต่นี่เดียมาหูแต่ลาเลมาหูแต่นี่เลมาหูนั่นนั่นยานี่เสียงพิวเนี่ยพิวนี่เดย์อาศัยนักการอัลโลไปพิบารีที่กูดูเก้ามืออัลโลกูนี่เสียงมาพิเศษเสวยเมียเมียเล่าหนี่เดย์สังจีบยานุขลีมาลีเนย์ปานักการเนี่ยเมตุปาลีมียารุกะอาจูเสะจังเสะชีบาลีเมลูพิวปีดอเสียหา ปานักการเนี่ยเมตุปาลีมียากุสู้ๆใส่ใส่จีเร่ลีล่าอาเก๊กแค่มีเร่ลีมียาในยาวลงหาเสียจีเอสกาโกน่าใส่เท่าในจ่าเร่กางดิ่งงงนิ่มเนี่ยที่กะลีมาลีบากาจีเมโซยิ่ง
ကံနဲ့ရခံမြင်းနဲ့ရလှန့်ဆိုက်ဆိုတာမျိုးကံကနိုင်နေပြီအတိတ်ကဝက်ကျွေးရလဲဒီအချိန်မှာပေးဆက်ရတော့မင်းပန္နကနဲ့မေသူပါတို့လင်မယားဘက်ကကြည်ပြန်ရင်လဲဟောဒီကလေးမလေးနဲ့တွေ့ပြီးမှဒီကလေးမလေးကြောင့်သူတို့နှစ်ယောက်ကြွရမှာလူကောင်းသူကောင်းဖြစ်ရမှာသူတို့လင်မယားကြွချင်းတန်လို့ဒီကလေးမလေးနဲ့တွေ့ရတာပဲဒီအချိန်မှာဒီကလေးမအတိတ်ကတင်ကြံနေတဲ့ဝက်ကြီးကိုအခြေပေးဆက်လိုက်လို့ရပြီဒါပေမဲ့ကြောက်သိနေတယ်လောက်တာကများများပါခံနိုင်ရတာကနည်းနည်းပါပဲအဲ့ဒါဘာကြောင့်လဲဆိုတော့ရတနာသုံးပါးရေဂုံကျေးစုတော့ကြောက်မဲပေါ့ပြုနေတဲ့ကုသိုလ်ကောင်းမှုရဲ့စွမ်းအားစွမ်းပကားတွေကြောက်ပါပဲအဲ့ဒါကြောင့်ဘာသာသာသနာကိုလုံစွာမှလေးစားပြီးတတနာကုံသုံးပါးကိုတတ်ဝင်ယုံကြည်လုံစွာမှကြီးညိုကြတဲ့သူတွေကိုမကောင်းတဲ့သူတွေကမကောင်းတဲ့ပညာရက်နဲ့ပြုစားလို့မရနိုင်ဘူးစုံကဝေမော့အောက်လန်းပညာစသည်ပေါ့ဘယ်ပညာနဲ့မှပြုစားလှုပ်ရှားလို့လည်းမရနိုင်ဘူးအင်းတကယ်တော့ရတနာသုံးပါးကိုတတ်ဝင်ယုံကြည်ကြည်ညိုပြီးဖယားဟောတရားတော်အတိုင်းတရားအလုံးလုပ်တဲ့ကလေးမလေးကိုတရားကပြန်ပြီးဆုံးရှုံးပေးလိုက်တာပါပဲဗျာလို့ပြောတယ်။တဆက်သေးပင်ကြည့်ရှုနားထောင်နေကြတဲ့ပရိသတ်ကြီးကိုကြုံအထူးပဲပြောချင်ပါတယ်။ဘာသာတရားလေးစားကြပါ။ဘာသာသာသနာကိုအထူးဆုံးရှုံးကြပါ။တရဏဂုံသုံးပါးကိုတတ်ဝင်ယုံကြည်ပြီးကြည်ညိုကြပါ။ကောင်းနာတွေကိုစောင့်ပါ။အတုယူသင့်ဒီကိုအတုယူကြပါ။ရှမ်းစရာကြီးမှာအမှားစကားပြောလိုက်တယ်။တဆက်သေးပဲပြောပြရစီမှားလိုက်ပြရစီအောက်လန်းဆရာပန္နကကလည်းဖယားမအောက်လန်းပညာတွေကိုလှူလိုက်ပြီမို့ရွာသားတွေကတာမန်ရွာသားတယောက်ဖြစ်သွားပါပြီဒီလိုပဲသူမိမမဲသူပါလေသူတက်တဲ့ဆုံးပညာတွေကိုဖယားမလှူပြီးပြီမို့ရွာသူတွေကရွာသူတယောက်ဖြစ်သွားပါပြီနှစ်ယောက်လုံးလူကောင်းသူကောင်းဖြစ်သွားပါပြီရွာသားတွေကရွာသားရွာသူတွေကရွာသူတွေဖြစ်သွားကြပြီမို့စီစီလုံးလုံးချစ်ချစ်ခင်ခင်နေတော့ကြပါဘာသာသာသနာအကျိုးကိုစွန်းစွန်းတမန်ဆောင်ရွက်သွားကြပါလို့နောက်ဆုံးမှာခဲ့ပြရစီလို့မြစ်တာရက်ခံပါလေခမရလို့ဆရာကြီးမှရွာသူရွာသားတွေကိုအမှားစကားပြောကြပြီးပဏကနဲ့မေတုပဘက်ကိုမျက်နှာမူပြီးတော့ကဲမင်းတို့လင်မယားနှစ်ယောက်လုံးကိုတုတ်ထားချုပ်ထားတဲ့ကျိုးတွေနဲ့ဖြီးပြီးသွားပြီးတစ္ဆာဆူဖို့ပဲရှိတော့ရင်ဖယားရှိမှတစ္ဆာဆူပြီးသွားရင်တော့ငါချထားတဲ့စီကိုတက်ကိုငါဖြတ်ပေးပါမယ်ပြီးရင်မင်းတို့လိုရာသွားနိုင်ပြီဆရာကြီးကပြောလိုက်တယ်ကဲဖះရှိမှတစ္ဆာဆိုကြမယ်လက်အုပ်ချိထားကြငါရှိရနေဆိုမယ်မင်းတို့လင်မယားနောက်ကလိုက်ဆိုကြလို့ပြောပြီးတော့ရှိမှဆရာကြီးကတိုင်ပေးတယ်ဖះတပည့်တော်တပည့်တော်မတို့ဒီနေ့ဒီရက်ဒီအချိန်မှစ၍တပည့်တော်တပည့်တော်မတို့တက်ကြွထားသောဆုံးပညာအောက်လန်းပညာရက်တို့ကိုအကျဉ်းအကြံမရှိရလေအောင်အကုန်အစင်လှူပါသည်အရှင်မြတ်ဖះရှမ်းဆရာကြီးမှရှိကဆိုသွားသည့်အတိုင်းပန္နကနဲ့မေသူပါတို့လင်မယားကလည်းလက်အုပ်လေးချီထားပြီးတော့ညီညီညာညာလိုက်ဆိုကြတယ်။ဘဲသောအခါမှမြည်သူမြည်ဝါကိုမှမြည်သည့်ခုနှစ်ရက်သားသမီးကိုမှမပြူစားတော့ပါ။အရှင်မြတ်ဖျားစီးဖောက်ပြီးတစ္ဆာဖြဲ့၍ပြူစားမိသည်ရှိသောယခုဘဝမှာပင်ရက်တိုတိုနှင့်ဘဝပြတ်ပြီးအသေးစိုးနှင့်တေးရပါစေသာ။ရှမ်းဆရာကြီးကတိုင်ပေးသည့်ကိုခဏရက်လိုက်တယ်။ဖျားတပည့်တော်တပည့်တော်မတို့သည်တက်ကြွသောပညာရက်များကိုတစမကြံအကုန်အစင်လူတန်းရသောကုသိုလ်ကံစေတနာကြောင့်၎င်းလူတန်းရသောကုသိုလ်ကံစေတနာတရာစွမ်းအားတို့ကြောင့်ယခုဘဝတွင်၎င်းနောင်နောင်ဘဝများတွင်၎င်းဖြစ်လျာဘဝတိုင်းမှပြုစားသူမဖြစ်လိုတော့ပါကုစားနိုင်သူခုနှစ်ရက်သားသမီးများကိုကဲတေကဲမနိုင်သူသာဖြစ်ရပါလို့ဤအရှင်မြတ်ဖရာဒါအပြင်ဘဝမှာသာသနာပြုနိုင်သောပုဂ္ဂိုလ်သူပုဂ္ဂိုလ်မြတ်ကြီးဖြစ်ရပါလို့ဤအရှင်မြတ်ဖရာကဲတစ္ဆာဆိုလို့ပြီးပြီဖရာကိုဥသုံးညီတိုက်ဥခိုက်ကြတော့ကြပြီးရင်ငါ့ကိုကတော့မင်းတို့တက်ကြွထားတဲ့မကောင်းတဲ့ပညာရက်တွေကိုဖះမှလှူဒန်းထားပြီးကြပြီမို့တမထဝိပဿနာတရားတွေနဲ့ဘာဝနာပွားများပြီးကုသိုလ်တို့ထုတ်ကြပြီတော့ကောင်းမှုကုသိုလ်တွေများများပြုပြီးဘဝကူးကောင်းအောင်ကြင်ကြံစူးစမ်းအားထုတ်ကြပြီတော့ငါချထားတဲ့စီကိုတက်ကိုအခုအချိန်ကစပြီးငါဖြတ်ပေးလိုက်ပါပြီမင်းတို့လင်မယားမင်းတို့လိုရာမင်းတို့နေရာကိုသွားနိုင်ကြပါပြီလို့ရှမ်းဆရာကြီးကပြောလိုက်လေတော့တယ်အဲ့ဒီအချင်းရွာသားတယောက်ဟာရှမ်းဆရာကြီးရဲ့ရှေ့မောက်သို့ရောက်လာပြီးဆရာကြီးခမည်းတခြားရွာကရွာသား၃ယောက်အပြင်မှာရောက်နေပါတယ်ဆရာကြီးနဲ့တွေ့ကျင်လို့တဲ့ခမည်းတို့ရိုးရိုးတည်တည်ပြောလိုက်တယ်အဲ့ဒီလူ၃ယောက်ကြောက်စီခေါ်ခဲ့ပါဆရာကြီးကနေပြောလိုက်တယ်ခဏအတွင်းမှာရွာသားနဲ့အတူဧည့်သည်၃ယောက်ပါလာတယ်ရောက်ရောက်ချင်းမဲ့ဧည့်သည်တယောက်ကစပြီးတော့ဆရာကြီးစီကိုအရေးပေါ်ကိစ္စနဲ့ရောက်လာတာပါဆရာကြီးဘာတွေများအရေးပေါ်နေလို့လဲပြောဒီလိုပါဆရာကြီးကျွန်တော်တို့သုံးကွာမြို့ပိုင်းရွာတရွာကပါလွန်ခဲ့တဲ့3-4ရက်ကပဲစုံလာကဝေလာမသိဘူးကျွန်တော်အမအကိုပြုစားလို့အယူတယောက်လို့ဖြစ်နေတယ်
အရာဆရာကြီးတရင်ကိုကြာကြာချင်းမယ်ဆရာကြီးကိုလာပေးနာပါလို့ဧည့်သည်တို့ကရှင်းပြပြီးတော့ဆရာကြီးကိုလေးလေးစားစားပေးနေအေးအခုလိုအေးပေါ်လာတော့လဲလိုက်ရတော့တာပေါ့ကွာလို့ပြောပြီးတော့ပဏကဘက်ကိုမျက်နှာမူပြီးကဲပဏကမင်းရတော့အခွင့်အရေးပဲပွဲဦးထွက်ခုနှစ်ရက်သားသမီးကိုကဲတင်ချင်းကဲမချင်းပဲမင်းဆရာနဲ့လိုက်မယ်မဟုတ်လားလိုက်မယ်ဆရာကြီးလိုက်မယ်ဆရာကြီးပြောတယ်လို့ဒါကျွန်တော်အတွက်အခွင့်အရေးကြီးတစ်ခုပဲလို့ပဏကပြောလိုက်တယ်ကဲဦးလွမ်းမောင်ကျွန်တော်နဲ့လိုက်ချင်လားလိုက်ချင်တော့လိုက်ခဲ့လို့ရှမ်းဆရာကြီးဦးလွမ်းမောင်ကိုခေါ်လိုက်တယ်လိုက်မယ်ဆရာကြီးလိုက်ခဲ့မယ်လို့ဦးလွမ်းမောင်ကအာတက်တယ်ရောပြောလိုက်တယ်ကဲနောက်တစ်ယောက်ထပ်ခေါ်မယ်ဒို့လုံးမင်းလိုက်ချင်လားလိုက်ချင်တော့လိုက်ခဲ့သုံးယောက်ဆိုရင်တော့တော်ပြီလိုက်ချင်တာပေါ့ဆရာကြီးကဆရာကြီးခေါ်မခေါ်ပါမလားလို့တွေးပူနေတာလိုက်မယ်လိုက်မယ်လို့ဒို့လုံးကအာရှိပါရှိပြောလိုက်တယ်လိုက်ကြမယ်သုံးယောက်လုံးကျုပ်ပြောတာကိုအရင်နားထောင်အောင်ခမားတို့ကြားကြတဲ့အတိုင်းပဲအဲ့ဒီဆုံးကဝေတွေကညလူကြီးတိတ်အိတ်ချင်းတကောင်ရ12နာရီအကျုံတစ်ချက်တည်းနှစ်ချက်တည်းသုံးချက်တည်းနှီးပါးတည်းဆုံးတောက်ကြတဲ့ဆုံးပြူစားကြတယ်ပျော်ကြတယ်ပေါ့ဗျတခါတရံတခါတလေဆိုရင်ပညာပြတာတို့ပညာပြိုင်တာတို့သူတို့ချင်းပြူကြတယ်ဆိုတော့စုံခဲကြုံခဲပါတယ်အဲ့ဒီတော့ကျုပ်ပြောချင်တာကညလုံးပေါက်အိတ်ရေးပြက်ရင်ပြက်လိမ့်မယ်မအိတ်ရဖို့ကတော့များတယ်သူတို့ကိုစောင့်ကြည့်ရလိမ့်မယ်။အဲ့ဒါတညာတည်းလည်းမဟုတ်ဘူး။နှစ်ည၃ည။အဲ့လောက်ွယ်ညမှာပို့ပြီးတော့တတိထားစောင့်ကြည့်ရမယ်။ဘဲနဲ့လေအေးရေးပြက်ခံနိုင်မှာမလား။ခံနိုင်ပါလေဆရာကြီး။တညာနှစ်ညမဟုတ်ဘူး။ညတိုင်းနဲ့အေးရေးပြက်ခံနိုင်ပါလေဆရာကြီးလို့တူဦးဒီကပြောလိုက်ခြင်းမဟုတ်ဘူး။၃ယောက်လုံးမှပြန်တူပြောလိုက်တာလည်းဖြစ်တယ်။ကောင်းပြီ။အဲ့ဒီလိုနှစ်ည၃ည၃ညလေးလာပြီးမှဒီကောင်တွေကိုဆရာပညာအစွမ်းပြရတော့တာပေါ့ကွာ။ကဲရှေ့ရသွားကြမယ်။ဧည့်သည်၃ယောက်ကရှေ့ရသွားဒို့လေးယောက်ကနောက်ကလိုက်မယ်လို့ပြောပြီးတော့ဧည့်သည်၃ယောက်ဥဆောင်ရ၌သို့ရှမ်းဆရာကြီးနှင့်တပည့်၃ယောက်တို့ကရွာရောက်ထိတိုင်ကားနှင့်သွားကြလေတော့လေမျက်လုံးနှလုံးသည်နေကြပွင့်ကြီးတစ်မျှရှိတယ်နေကြပွင့်ကြီးတစ်မျှရှိတဲ့မျက်လုံးနှလုံးဟာလက်ဆန့်တန်းခဲ့လျင်၃ထောင်စာများရှေ့သို့တွားလေတယ်ရှေ့သို့၃ထောင်များထွက်လာလိုက်တယ်မျက်လုံးအိမ်ထဲပြန်ဝင်သွားလိုက်ထွက်သွားလိုက်ဝင်သွားလိုက်လောက်ခါစေချင်မကဘူးမျက်လုံးနှလုံးထွက်သွားသောအချိန်ဟာမျက်စီအိမ်ဟောက်ပတ်ကြီးဖြစ်နေတယ်ကြည်ရအလွန်ဆိုးတယ်ဝင်းကြီးထွက်ချီဝင်းကြီးထွက်ချီနဲ့ကိုကျင်းစဲကျင်းမကပြုတ်ပြီးတော့ရက်သွားတယ်မထင်နဲ့ဘဲလက်နဲ့ညာလက်လက်နှစ်ဖက်ထိရှေ့သို့တန်းတန်းမတ်မတ်ဆန့်တန်းထားတယ်စက္ကမြသာကြာမီထင်နဲ့ညာလက်ဟာတထောင်စစ်ကနေ၍တီတီရီရီပြက်သွားပြီးရှေ့သို့ဝါးတပြန်းစားမြတိုးထွက်သွားတော့ချက်ချင်းပြန်လာပြီးတော့ဆက်တယ်ထိုနည်းတူစွာညာလက်သည်ဆက်ပြီးသားဖြစ်နေတယ်လို့ဘဲလက်သည်လည်းတီတီရီရီပြက်သွားပြီးဝါရပြန်စားမြတိုးထွက်သွားတယ်ပြီးတော့ချက်ချင်းပြန်လှည့်လာပြီးအံဝင်ခွင်ကြပြန်ဆက်သွားတယ်ညာလက်အတွက်ဘဲလက်အဝင်ဘဲလက်အဝင်ညာလက်အထွက်ဒီနည်းနဲ့လက်ပြက်နှစ်ခုဟာဝင်လိုက်ထွက်လိုက်ဆက်လိုက်ပြက်လိုက်ထွက်လိုက်ဝင်လိုက်ဖြင့်လွန်စွာမှကြည်ကောင်းနေမြန်ဆန်လိုက်တဲ့ဖြစ်ချင်းကိုချင်းဆဲချင်းပြုတ်ပြီးနောက်ထပ်တစ်ချင်းပြုတ်လိုက်သည်မှပို၍ပင်အံ့ဩစရာကောင်းနေသည်တော့ခေါင်းကြီးသည်တီတီရီရီလဲတိုင်းရှိပြက်သွားပြီးဝါနှပြန်သုံးပြန်နှီးပါမြမြင့်တက်သွားလေတဲ့ရှုပ်ထွေးပွေးလီနေတဲ့အမြင်တန်းကြီးဟာခေါင်းကြီးအောက်မှာတန်လန်းကြီးဖြစ်နေတယ်။မြင့်ကြီးနှိမ့်ကြီးနှိမ့်ကြီးမြင့်ကြီးဖြင့်အပေါ်တက်လိုက်အောက်ဆင်းလိုက်ပြုတ်နေသည်မှာကြောက်စရာလန့်စရာရင်ထိတ်စရာမြင်ရသူအတွက်ကြောက်ချေးပါပြီးဖျားသွားနိုင်နေ။အဲ့ဒီလိုအရှိတ်ကွင်းစီမှာဆယ်ရွာတရွာကြီးစိုးနေတဲ့ရွာသူဆုံးမကြီးစနေဂျိုမမှပညာပြနေတော့ဟိုအနောက်ဘက်ကွင်းစီမှာဆယ်ရွာတရွာကြီးစိုးနေတဲ့ရွာသူမေတော်ကကလည်းအကြမခံပညာပြတဲ့မေတော်ကဆုံးမကြီးရဲ့ချက်သည်ပောက်ထွက်၍ဥများသည်အခွေလိုက်မြေပြင်ပေါ်ကိုကျကုန်နေဥအခွေတွေဟာမြေပြင်ပေါ်မှာတုန်နေနေတယ်စက္ကမြသာကြာမဲထင်ရတယ်ငွေအဖြစ်ကူးပြောင်းသွားပြီးမြေပြင်ပေါ်မှာတွားသွား၍နေကြကုန်နေရှေလျားပြီလုံးပတ်ကြီးတဲ့ငွေကြီးတွေကလွန်စွာမှကြောက်စရာကောင်းလွန်လှပါပြီ။ဘိုင်ဟောင်းလောင်းဘိုက်ပေါက်ဖြစ်နေတဲ့မေတော်ကကဟားတိုက်ရီမောနေတယ်ရွှီရွှီရွှီအာရအောင်ဟားတိုက်ရီမောပြီးကမှလေချုံသံပေးလိုက်လေတော့လေလေချုံသံကြားကြကုန်တဲ့မွေတွေဟာမွေလင်မွေကောက်တွေတွားသွားကြပြီးအပေါက်ကြီးဖြစ်နေတော့မဲတော်ကရဲ့ချက်ပေါက်ဝအတွင်းသို့စီစီရီရီပြန်ဝင်သွားကြလေတယ်ဒုတိယအကြိမ်မြောက်ထပ်ပြီးအပတရရီမောလိုက်တဲ့မဲတော်ရဲ့ရီမောတန်ကြီးဟာညအတကောင်ရံကိုထိုးဖောက်သွားလေတော့လေဒီမာရင်ရနာနေသည်မဟုတ်မဲတော်ကရဲ့ခန္ဓာကိုယ်တစ်ခုလုံးကဝါနှပြန်းမြအပေါ်သို့မြင့်တက်လာလေအပေါ်ရောက်မှလက်နှစ်ဖက်တည်၎င်းခြေနှစ်ဖက်တည်၎င်းတရောင်စစ်နေရာမှပြတ်ထွက်သွားပြီးအရှိမသည်အနောက်မှအရှိသို့၎င်းတောင်မှမြောင်မြောက်မှသို့
当都了讲，我也来办你来着的，搞你的弟弟姨姨别个，这微微你比办阿都配来办你来着的，而且阿多家嘛，搞你个边十多人，来那拍去那拍都下来，都来那都都去那都，安稳困在边十多家里着的，闹钟越都没到家下，娃这边咱们面着多边，看那个地阿木邋遢，阿啥地阿面几多条路天涯的所以呢，被打搞你拉路，听见啊？一边要与他来演，看那高级龙王龙王飘多的，没人压着不？阿里路阿宝都面在多边，背着高级飘来，奥森比那边妈妈谈下来多，看那高级飘多来呢，阿真真阿卡卡飘你多的，比罗马阿宝阿面都没得多呗，那边妈妈面谈来他来丢你多的，谈来人高飘多边，他都背着高级阿对面压边呢，阿里路真真卡卡飘你的嘛，俺奥森也骗你吧多的。阿妈我苏亚姨呢和龙给到那包面说请嘎老师嘎得要来人得要学徒手嘛是叫什么谁要来人得要谁要得要学徒手嘛嘛几所家人来讲学徒手嘛亲亲别人别家的别人别人的路阿苏是给的手路也得把握几所关押的而且你阿爷爷对过西亚吉嘛先别别你路办了个乌乱毛呢孤独龙路东洋话得体验不会呀所用是呀照用是呀人是呀撇到手路也别人别跟别管这个基因基因地势哪里都不包扎呀的先是呀今年阿婆哥被哪家的月干都要提嘛得要多度的地皮呀基这月嘛你太呢真的要的本来跟你阿你月的月阿妈一生就在看你呀的月嘛你太见的撇定来搞弄你要哈月都端你家比先是呀今年这边呀AECC 阿那有继续男人，地娃妈你给咋了撇阵？那也站的，东也站的，累了继续比嘛。阿皮啥看你丫的，学个多美路谁顾他咋的？手妈也那么的个，学个硬线女表表路，山西亚区内的排队第十丫的，山西亚区亚边伢边伢的，边伢边伢的后嘞，这排队内哪里路也选票比巴的，边伢边伢的边伢边伢哈，阿这辈子没住不，老王乖边吃哪巴的。别人别的苏亚嘛，第六老贵人的高人做做嘛，秘密的专业别人，等有重要的别人打骂不好，完全把送阿这别人路过，别人讲逃避双眼别人个可的，别人别人苏拉家罗，这样你得有私家差别没？私跑比私么差罗的，内路内做给啥也对，阿查阿张阿呀给啥面呢？不得比看面不亚瑞，哪只不亚瑞？面以几年咋不亚瑞张？都接过去，阿别人那边。阿边这家的阿双狗边伢公偷东边，阿得路子不会接包，得要么得得要得别伢妹，得不会票不会接别包边。陕西阿吉阿先边的，把他妈从边多的，岁月得要岁月得要几数年的，抓住边伢的手马子，都阿十年九马里，阿岁月滚时间包，好为了呢岁月得要岁月得要几数年大家，抓住边伢的没多干吧，都阿罗阿老婆滚时间里，把老婆喂喂。娘把的高人撇大个得有，阿婆阿面上嘛撇大个得讲，阿讲那讲得吃黑呢，阿你来路天蛮样的，阿妈那阿危机嘛阿危机吧，路阿娘妈咪奶奶娘，妈咪奶奶亲，得高人教教嘛手扭大瑞，别娘别大瑞，就这家为美，谁高人得看嘛对头面都洗着巴的，哪个娘对嘛着，手扭着别娘别大瑞，心里着巴的，照着都瑞的所言喏，第二阿妈人吃钱得多奶奶边。老的要做细的嘞，都学着么地图么细的老板呗，么面糊涂的撇钱撇来没，么家糊涂么地糊涂么细家糊，地糊家家糊家话来没，都学着慢慢你妈哩，都学越的越个技术里的各位妈一包，第各位妈姐啊，是阿妈奶那上边，是阿边皮皮阿里说的啥的阿爸呗，别伢哩吃的，阿孙哩吃的，生了就吃的，各位阿最早会包边，多多个就是阿高农老板哩。都都路各位马瑞家，路瑞呢摇摇诺诺么尼家不？十一片顶片江片，江翁江家配鸭票配鸭家，配鸭片阿尼阿爸妈阿尼娘家的，抓住片的片伢的手马瑞来提下带马呗。路瑞呢摇摇诺诺尼里么西不？耍的马里么尼家不？耍边耍边滚边滚啥嘛？这头边尼家哪里娘的？修大的越都越大越赚，片伢的片的越都手马瑞哈，招呼阿侬高呢？大他不比不比。就是阿刚松阿罗，别伢在这撇的各位把牌片，学个一心撇头嘛。像是阿今年这边东阳沟，
ตัวเบาหนาเลยเอาเส้นผ้าเป็นนิราพิจิตรเส้นเสียจีเนตเป็นต้องยาวตัวหาพยายามยอมมาเอลูลูนิทันบีนั่นยาตายใจส่งยูจีส่งเป็นยาพิจิโนโกลีลาจิชูบีมาต้องยามยาวตัวนี่มันน่ะไปมาเอเชียมยาวตัวมาพิจารณาเนียเรียจวัดตัวไล่ปูเรพิจารณาเนียเรียจะเอ็มเอ็นดีเส้นเสียจีโกลาเป็นเนี่ยที่ว่ามันนิทันเนี่ยเนี่ยมาเดียวตัวตัวเอ็มมาพิจารณาตีอะไรยาตัวอาพิ ตัวอย่างเรื่องนี้ท่านจะดีมาตัวลุงลุลุสวยมีตัวเสียจัตุรีดาพิจารณาเลยเช่นที่พิจารณาว่าวันนี้คู่เลี้ยงจิตุรุณอุหะมันออกมาอีกข้อข้อพิจารณ์มองดีออกมาอีกเช่นเช่นยี่มันนี่ท่านเนี่ยตัวเองน้องเนี่ยตัวพิจารณ์คลีเดียวสิเลยออกมาอีกเขี้ยวมหัจจามายมาเก่าเช่นจะเป็นน่ารู้มาไม่พิจารณ์แต่ถ้ามีตัวอย่างสิเลยอาจจะต้องมีหาอีน้องจะไปยังน้องสรุปบาสุดลูกมีตัวนี่ท่านอยากดูเลยตัวอย่างชาเลย แต่ไม่รีเดียวท้องกันเลยอากูเฉยหามีเงี้ยนี้พิจารณาแค่นี้อะไรแต่ทิ้งชาชาจีสวาสีมีเงี้ยนี่ทายาเองตัวบีเจ้าสีนี่บีพิจารณ์มองเงี้ยสงสัยเลยสวากับมีตัวมีเนี่ยเองน้องจ้าบีที่ว่ามาเวนี่ทายเนี่ยตาเดียวเป็นยานี่บีแต่มีอะไรมาเดียวตาเองน้องมาพิจารณาไม่บ้านนะป้ากูอะไรเอาจะพิจารณาตัวพิจารณ์อากูเฉยมาพากันรู้มาไหมมีเงี้ยพิจารณาแค่นี้อะไรอายุตัวเพื่อพิจารณาตัวกู ชูยาพิสูจน์เนียชาลิงตาตมีเรื่องสูญยาวสินีมาบีสวยมีตาเจนวีไม่สวยติงอาหารเลยฮะพิจารณ์เช่นแค่เนียชาดูดอตินใจเย็นนี่เองโอเวนไล่ทว่าไล่เนี่ยลูเรียฮามาเซเวจะพูดว่าเนี่ยยาวสีลาจาริงดอตินใจงูยาอุปนอจีเจ้ามาเจ้าในพูนอจีเย่คนพิจารณ์เนี่ยพูนอจีเจ้ามาบีอายุตัวเพื่อเพี้ยนเนี่ยดอตินใจงูกูจะมาพิจารณ์พูนอจีเจ้ามาสิเกาหลีไม่พยายาม พยายามยี่เสียเต้เต้บ่มาสิเนี่ยเสียงแต่งกันน่ายี่จีฮะเสียใจดีวิเสียน่ายี่ตีตีกูยอมพี่อันนี่เลยพยายามส่งยี่พยายามเส้นดูดเสียมาตาตานางาเราป่วยที่อยู่พยายามอันนี้อันนั้นพี่วิลูเรียนพี่นี่วิซีมีพยายามในกูไรเนี่ยอันนี้เนี่ยพี่วิปูโซท้าพี่วิอังอมวยในกูไรเนี่ยเลยนาตาพี่วิปูโซท้าเลยเสียใจยี่จังกูคนเนี่ยพยายามก็ลูท้าเลยเต้ตีกูลงเนี่ยเลยพยายาม แต่ที่ส่งกันลูท้าพี่วีอาลองพี่สิตัวพี่เชื่อไปวีเช่นเสียจี้พี่สาวจี้เหี้ยเชื่อมาได้แต่บริสัยนี่เองเสียจี้เหี้ยเชื่อได้เลยมาจะเว้ยเงี้ยลีจะลงเข็นท่าเลยจะเว้ยบอกมาอชูบกันยาจะเช่าเข็นท่าเลยแล้วก็อชูบกันยาบอกมาแต่อินจะเช่ากูเต็นท่าเลยอินจะบอกมาเต็นท้องท่าเลยเสียพี่ยังในห้ามีเจ้าหนี้เลยมีเรื่องอะไรเก่าหนี้เลยจะเก่าอยู่เข็นท่าเลยต้องวิ่งหนีพ้องกันหนี้เลยสิเลยไอ้ห้าเสียจี้เหี้ยน้ำมาสิเลย เสียจี้เหี้ยเสียมาพิจารณาเข็นยาเลยตอนนี้ใจหางูกาจีกาพี่เป้ากี่ยาสักค่ะขยายยี่หลบโยนี่เลยแต่ก็แต่ก็กูเองจะเสียเองจ้าท่าท่าอะไรตีเลยปีโรจะมีงูละตีเนี่ยอากงทูเลยแล้วว่าพี่อากงยัยจริงไม่ได้ยาปีเชี่ยพี่จะมีงูอากงสาวเนี่ยปีเอ็มยาหน้ามาเช่นน้าอ๋อจีเหี้ยเจ๊เสียเลยดอเลยส่วนเนี่ยมาทั่วทั่วปีนี้ตัวจังจะคู่เฉยมาพี่จูพี่โตปีใจนี่กี่ยี ชีตายาเลยเฉยอันนี้ด้วยชีนี่เลยเช่นยังเลยอยู่นี่เจ้าหน้ามาเข้าพูเจ้าเนี่ยเจ้าล้อเนี่ยเจ้าตัวลงสวามาเจ้าตัวพิจารณาแค่เนี่ยชาเลยดอดเต็มใจฮะอากูเฉยเลยมันยิ่งนี่เพียงเลยเสียงแต่งแก่นายจีมาสัตว์มีเนี่ยสัตว์ชาติที่มีเนี่ยวิสัตว์ชาเลยดีเลยวิสัตว์ไหนดีที่ทัวร์บ้าวิโกเช่นเสียจีอาบริสัยปีตัวบีแต่ยังบอกมาเต็มท้องท่าเลยเสียพี่ยังไหนฮะตัววันนี้บ้างเนี่ยกงตัววิเล็บเฉย ชุดตัวนี้ชาเร่ดอดเต็มใจอันนี้ตัวชัวร์แกไม่มาพิจารณาล่าล่ะฮะลูกเอาจ่าเร่มาคงเป้าอยู่ทว่าล่ะดิปูไล่ด่าเสียยิ่งปูไล่ด่าล้อมาโยปูเร่ปูเร่อาบูดังงูมาขนาดนั้นหรือวะเสียเอาเจ้าบาร์เร่ลูกพี่บีโร่จะมีมามาลูเล่นอยู่นี่เด้เจ้าจีบมามาลูเร่พี่เจนี่เด้แล้วเราชาชาพี่นี่จ่าเร่เจ้าหูสีลูเร่เจ้าหนีบอกกับพี่ได้ล่าจ่าเร่แล้วมามาชี้จ่าเร่ลูมีอะไรเล่เจ้าหนีไปตัวมาพี่ยงจะไหม ข้าตัวตัวลานีรักกูด้วยอะไรป้าคุ้มมาเจ้าป้าไปเลยสักกะเรียกเจ้าเขยนี่มันเล่าว่ามาบุมาเจ้าหลุดเล่าด่าป้าหลุดพี่เอาไปรอกูน้องกูบอกกูกูเกาอยู่ยี่สี่กูเดชชาเลยจีได้เช่ได้ยินเจ้าป้ามาเต็มท้องท่าเลยสี่พี่ยังไหนมีกันเลยมีเจ้าเลยเสียจี้อ่ะองค์เขยนี่มันนั่นจะบอกกูกูเกาตีตียศสูงเลยปีนี้ไม่ยัดเลยน้องเธอกูเกาทำมันยัดเลยป้าเสียเช่าพี่มาเยอะเลยชัวร์ทุกสมมาหันลงว่าแค่ไหนจะไม่ชีรอ จะมีมามาออกาฮิคาเพียงสูญญาเนี่ยเดย์ยอยดีเลยตีตีตาตาเพียงตัวรามาตีตาล้อเนี่ย
ချက်ချင်းမူလာရုပ်ပြောင်းသွားပြီးဖြစ်တယ်။အပူကံဒေါ်လာလာရုပ်မဟုတ်တော့ဘူး။တခြားရုပ်ပြောရရင်တော့ရွာသူဆုံးရုပ်ပြောနင်းဘသူလဲ။ဘဲကလည်းဘာကြောင့်လောက်တာလဲ။ပြောပြောမပြောရင်နင်းပိုးနာမယ်မှတ်လို့ပြောပြီးတော့စည်းလွဲအိတ်ထဲမှာအစီအရင်ပြုတ်ထားပြီးစီဂျိုလက်ဖွဲ့ကျိုးလက်ဖွဲ့ကျိုးစာရှေရှေတခုကိုယူ၍မမ်းမုတ်ပြီးစေးပြောင်းနိုင်ကိုထွန်းထားတဲ့တိုက်အင်းရှိသောပကံများတဲ့သို့ထိလိုက်တဲ့အခါမှာရွာသူဆုံးမကလုံးဝမနေနိုင်မခံနိုင်တော့ဘူး။အောင်မလေးကဲပါအောင်ဆရာကြီးရဲ့ကဲပါအောင်။ကျမကိုယ်ရီလှုပ်လို့မရတော့ဘူး။ချုပ်ထားလိုက်တာတုတ်ထားလိုက်တာလွန်ပါရော။ကြောက်လာပါပြီဆရာကြီးရဲ့ကြောက်လာပါပြီ။ကျမလေးကျမအပူတန်ကောချုပ်ထားတုတ်ထားတဲ့ဒဏ်ရောမခံစားနိုင်တော့ပါဘူး။အမှန်ကအမှန်အတိုင်းဖွင့်ပြောပါတော့မယ်ဆရာကြီးရဲ့ဆုံးမဟာငုတ်တုတ်ထိုင်တဲ့ကျိုးနဲ့ချုပ်ထားတုတ်ထားခဲနေရတဲ့ပုံစံအနေအထားလူအများတန်အံတောဖြစ်ကုန်ကြတယ်ကြီးရှုနေကြသည်မှာအကြတမ်းမင်းမကြရတိတ်ဆိတ်ငြိမ်သက်နေတယ်ကျမကဆယ်ရွာတရွာဆယ်ရောက်တယောက်ကြီးရှုနေတဲ့အရှိတ်ကွင်းစီကရွာသူဆုံးမပါဆရာကြီးနောက်တယောက်ရှိသေးတယ်သူကတော့အနောက်ဘက်ကွင်းစီကရွာသူဆုံးမကြီးပါနာမည်ကဆုံးမမေတော်ကပါကျမကစနေဂျူမပါဆရာကြီးကျမတို့နှစ်ယောက်လုံးကရွာပေါင်းတရာကိုကြီးစိုးနေတဲ့ကဝေမကြီးရဲ့တပည့်မတွေပါဒီလိုပြောနေရတာကိုစကားကျော်ရှည်တယ်လို့မထင်ပါနဲ့ဆရာကြီးအဲ့ဒီကျမတို့ရဲ့ဆရာကဝေမကြီးနာမည်ကမဲမင်းကြီးမပါဆရာကြီးအဲ့ဒီမဲမင်းကြီးမကဝေမကြီးကဒီတော်တင်းချိန်ဆိုတဲ့အတော်ကြီးကိုပြူစားတာပါဆရာကြီးလို့ပြောယုံမရှိသေးတယ်ဘာဆိုတဲ့ဆရာကြီးရဲ့အတန်ကြီးကကြေးကြေးလောင်လောင်ဟင်းရွေထွက်လာတယ်ဘာပြောတယ်ဒီတော်တင်းချိန်အတော်ကြီးကိုနင်းတို့ဆရာကဝေမကပြူစားထားတာဟုတ်လားလို့ဆရာကြီးကဒေါနေမောနေမေးလိုက်တယ်။ဟုတ်ဟုတ်ပါတယ်ဆရာကြီး။ तू ကပြူစားပြီးခံစရာရှိတော့ကျမတို့ကိုခံခိုင်းတာပါ။အသားနာလို့ဖော်မေးကြမ်းရင်ငါ့နာမည်မပေါ်စေနဲ့။မဲတော်ကကိုပုံချဒင်းတို့လက်ချက်နဲ့ငါ့နာမည်ဖော်ခဲ့ရင်မနေ့ပြန်ဒင်းတို့နှစ်ယောက်လုံးမသာပေါ်ပြီးသားမှတ်ဆိုပြီးချိန်ဝါပြောခဲ့တာပါဆရာကြီးလို့အမှန်အတိုင်းဆရာကြီးကိုပြောပြလိုက်တယ်။တော်တော်ကိုမှန်ရင်းနဲ့ကဝေစုပ်ပဲ။နင်းဆရာကိုမခေါ်ခင်ဆုံးမဲတော်ကောက်ကိုအရင်ခေါ်စစ်မယ်ဟုတ်ချင်ဟုတ်မဟုတ်ရင်ဒါထက်ပိုနာမယ်မှတ်လို့ပြောပြီးတော့ဟေ့မဲတော်ကငါအမိန်ပေးနေတယ်ငါစီကိုအမြန်ဆုံးအရောက်လာလို့ပြောကကြားကောင်းကန်တောင်ဝေးကိုကန်၍မလမနေရဆုံးမမဲတော်ကကကနာအတွင်ရောက်အောင်လာတယ်ကြားဟိနာပေးလိုက်စမ်းပါကြီးလို့ပြောပြီးကျမ်းမြင်ကိုတအားကုန်စောင့်ချလိုက်တယ်စိတ်ပါဝင်စားစွာနဲ့ကြည့်ရှုနေကြတဲ့လူသားအားလုံးတို့ဟာလုံစွာမှတန်တအောဖြစ်နေကြတယ်တခါဘူးမြအခုလိုပွဲမျိုးမကြည့်ဘူးမမြင်ဘူး၍ပို၍ပို၍အစမ်းတစေတအံ့တအောဖြစ်နေရတယ်လာပါပြီဆရာကြီးရှင်လာပါပြီလို့အော်ပြောတန်ကြားလိုက်ရပြီစိတ်ဝင်စားစွာကြည့်ရှုနေကြတယ်ကျောင်းပေါ်ရှိလူအုပ်ကြီးတွေမှဟိုးနောက်ဆုံးမှထိုင်နေတယ်ရွာကန်ဒေါ်မမကိုဝင်ပူးပြီးတိုး၍ထွက်လာတယ်ဆရာကြီးရဲ့ရှေ့မောက်သို့ရောက်တဲ့အခါတကူလုံးနပ်ပူးသလိုပူးနေတယ်ဆရာကြီးကပထမတိုက်အင်းပေါ်မှာတင်ထုံးထားတဲ့ဆေးဖျောင်းနိုင်သည်ငင်းသွားပြီဖြစ်လို့ဒုတိယဆေးဖျောင်းနိုင်ကိုထပ်ပြီးထွန်းလိုက်တယ်။အမလီတော့ပူလိုက်တာလွန်ပါရောပူတယ်ပူတယ်လို့ပြောပြီးတုံတုံရီရီဖြစ်နေပါတော့တယ်။ပူတယ်ဆိုရင်ငါမေးတာကိုအမှန်အတိုင်းဖြေနင်သက်သားမေမဖြေလို့ကတော့ပူနာမေမှတ်လို့ဆရာကြီးမှလေးတန်းမာမာနဲ့ပြောလိုက်တယ်။ဖြေပါမေဆရာကြီးကျမအမှန်အတိုင်းဖြေပါမေသူ့ကိုတီလာဆရာကြီးကလက်ညှိုးထိုးယူမိလိုက်တယ်။တီပါလေဆရာကြီးစနေကျိုးပါနင်ကစနေကျိုးမနဲ့ပေါင်းပြီးဒီတော်သိန်းချိန်ဆိုတဲ့အတော်ကြီးကိုပြုစားထားတယ်ဆိုဆရာကြီးမှယူနေရှာတဲ့ဒေါ်သိန်းချိန်ကိုလက်ညှိုးထိုးပြီးပြောလိုက်ခြင်းဖြစ်တယ်မဟုတ်ရပါဘူးဆရာကြီးရဲ့မဟုတ်ရပါဘူးကျမလည်းမလုပ်ဘူးစနီဂျိုးမလည်းမလုပ်ပါဘူးဒါဖြင့်ဘသူလုပ်တာလဲပြောမှန်မှန်ပြောကျမနဲ့စနီဂျိုးမကမိတ်ဆွေရင်းတွေပါကျမတို့နှစ်ယောက်မှဆရာရှိပါတယ်သူကရွာပေါင်းတရာကိုကြီးစိုးနေတဲ့ကဝေမကြီးပါသူနာမည်ကမဲမင်းကြီးမပါတော်တင်းချိန်ကိုမဲမင်းကြီးမှပြူစားထားတာပါအပင်သွင်းထားတာဆရာကြီးဟေးကဲကဲဒီစကားအမှန်ဆိုရင်တော့ငါနဲ့ကဝေစုပ်ရင်ဆိုင်ရတော့မှာပုံနင်တို့ဆရာကိုခေါ်ပြီးနင်တို့ရှေ့မှာတင်ငါစစ်မယ်ကဲကြာပါတယ်လို့ပြောပြီးကြာကောင်းရောက်ခံတောင်ဝေးကိုကောက်ကွန်လိုက်ပါတော့တယ်ဒီအချိန်မှာကျောင်းကြီးပေါ်မှာရှိကြတဲ့လူတွေဟာပို၍ပို၍များလာတယ်လှုပ်လှုပ်ရှားရှားဖြစ်နေကြတယ်ကဲမဲမင်းကြီးမှငါရှေ့မှောက်အမြန်ရောက်အောင်ငါသားကြားဟင်းနံပေးလိုက်စမ်းဟိတ်ဆိုပြီးတော့ကင်ထားတဲ့ကြားကောင်းရုတ်ခံတောင်ဝေးကိုကြမ်းမြင်အောင်သုံးငင်းသုံးကတိုင်တန်ရိုက်ချလိုက်တော့ရင်ဘုံဘုံဘုံဘာမှထူးခြားမှုမရှိအရေးအယောင်တော်များမပြဒုတိယမြောက်ထွန်းထားတယ်မီငိမ့်သွားပြီဖြစ်တဲ့အစွမ်းထက်စွာစီရင်ထားရီ
အပြင်းဆုံးဆေးမိတိုင်ကိုတတိယအကြိမ်မြောက်ထုံညိလိုက်တဲ့နောက်တဖန်သိမ်ဝင်တပိတ်ကွဲနဲ့အင်းချထားတဲ့အင်းတစ်ချက်ကိုလွဲ့အိတ်အတွင်းမှာထုတ်ယူလိုက်တဲ့ဆေးဖျောင်းနိုင်ထုံးထားတဲ့အင်းချက်ရှိတဲ့ပကံများနဲ့ရှင်ပြီးသိမ်ဝင်တပိတ်ကွဲအင်းကိုထားပြီး၎င်းအင်းချက်ပေါ်မှာအင်းချထားတဲ့ဆေးဖျောင်းနိုင်ကြီးကိုမီးထုံးလိုက်တော့တဲ့ဆေးဖျောင်းနိုင်နှစ်တိုင်းနှစ်မီအကြောင်မီးလင်းအားလဲကောင်းနေတဲ့မီးထုံးပြီးပြီဖြစ်လို့ရှမ်းစရာကြီးကလွဲ့အိတ်ထဲမှနေ၍အဖြူရောင်အနေတော့စီလုံးလေးသုံးလုံးကိုထုတ်ယူလိုက်လေတယ်။ဒီအချိန်မှာစနီဂျိုမနဲ့မေတော်ကစုံနှကောင်ဟာကျိုးတုပ်ခံထားရတဲ့ပုံစံနဲ့ညူငေစွာနဲ့ရှိကြတယ်။လူအလုံးဟာငြိမ်ချက်သားကောင်းနေတယ်။တုတ်တုတ်မြမှတ်လောက်ကြမျက်တောင်ခတ်ဖို့ပင်တတိမေးနေကြဟန်တူတယ်။ဘလို့တွေဖြစ်ကုန်ကြပြီလဲ။ဘာတွေဖြစ်မှလဲ။လဲပေါင်းများစွာနဲ့ဒိုလောဒိုလောနဲ့စိတ်ဆော၍ငေးမောကြည့်ရှုနေကြပါတော့တယ်။ဆရာကြီးအားဘယ်ဘက်လက်ထဲမှာရှိနေတယ်။အဖြူရောင်စီလုံးသုံးလုံးမှတစ်လုံးကိုညာဘက်လက်နေယူကဖျားစီဖျားကိုရှစ်ခိုးပါဤလို့နှုတ်ကဆူပြီးစီလုံးကိုကျမ်းမြင်ပေါ်သို့ပြစ်ပေါက်လိုက်တဲ့စီလုံးလေးဟာဘောလုံးလေးပမာကျမ်းမြင်ကိုအပေါ်သို့မြောက်တက်သွားတာဝုန်းကနေမြည်ဟီးပြီးပျောက်ကွဲသွားလီတော့တယ်ချက်ချင်းမီးတောက်ပြီးမီးလုံးကြီးပမာဖြစ်သွားတယ်စက္ကန့်အတွင်းမှာပင်မီးတွေငိမ့်သွားတယ်မီးခိုးလုံးကြီးဟာကြောင်းကြီးထဲမှာပြေရှမ်းသွားတယ်လင်းမြန်စွာအပေါ်မှာစက္ကန့်မိုင်းအတွင်းလေးမှာဖြစ်သွားခြင်းကြောင့်ကြည်နေကြတဲ့လူအများကိုမထိခိုက်ဘူးဒုတိယအကြိမ်ညာဘက်လက်နဲ့ဘဲဘက်လက်မှာကိုင်းတဲ့ဆေးလုံးကိုယူ၍ပထမနည်းတူပဲတရားဆေးတရားကိုရှစ်ခိုးပါ၏လို့နှုတ်ကဆိုပြီးဆေးလုံးကိုကျမ်းမြင်ပေါ်ကိုပြစ်ပေါက်လိုက်တဲ့ဆေးလုံးလေးဟာဘောလုံးလေးပမာကျမ်းမြင်ကိုထိပြီးအပေါ်သို့မြောက်တက်သွားပြီးဝုံးဆူသောအတန်ဟာမူလပထမအတန်ထက်ပို၍ပို၍ကျေလွန်းလာနေမီးတောက်၍မီးလုံးကြီးပမာဖြစ်သွားပြီးစက္ကန့်ပိုင်းအတွင်းမှာပင်မီးတွေလည်းငိမ့်သွားတယ်မီးခိုးလုံးကြီးတွေဥထွက်လာတယ်ချက်ချင်းဆိုသလိုမိခိုးတွေကင်းစင်သွားတယ်။ဘာမှထူးခြားခြင်းလည်းဖြစ်မလာသေးဘူး။လူအများဟာတန်တော်မျက်တော်မခက်ကြည့်နေကြစေ။ရှမ်းဆရာကြီးကောင်းထက်ရှားဟာတတိယအကြိမ်မြောက်ဘယ်လက်မှကင်ထားသည်။နောက်ဆုံးစီးလုံးကိုညာဘက်လက်ကိုပြောင်းပြီးတန်ငါစီတန်ငါကိုရှစ်ခိုးပါ၏။နှုတ်ကဆိုပြီးတော့အုံခံ၍မန္တန်တပုတ်ကိုကိုးချင်းကိုးခါကိုးခေါက်တိတိရွတ်တင်။ပြီးမှစီးလုံးကိုကျမ်းမြေမော်တို့ပြစ်ပေါက်လိုက်တဲ့စီးလုံးလေးဟာရခင်ကနေတူအပေါ်သို့မြောက်၍မတက်တော့ပဲအောက်ကျမ်းမြင်ပေါ်မှာပင်ဝုန်းကနေကြေကြေလောင်လောင်မြည်ဟီးသွားတယ်။မူလအတန်တွေထပ်ပိုး၍ပို၍ကြေကြေလောင်လောင်မြည်ဟီးပေါက်ကွဲသွားပါတော့တယ်။ရခင်ကနီးတူမီးလုံးကမမြင်ရမီးလောင်ချင်းမဖြစ်တော့ပဲချက်ချင်းမြင်မီးကိုလုံးကြီးဖြစ်သွားလေတယ်။လူလူချင်းတယောက်နဲ့တယောက်မမြင်ရလေအောင်ရခင်ကထပ်ပင်ပို၍ပို၍မီးကိုတွေလူ၍ပြည့်သိပ်ပြည့်ရှံနေတဲ့ကြာသည်၅မိနစ်မြောက်ကြာမြင့်ထင်ရတယ်မိโกတွေကင်းစင်၍လွင့်ပါသွားတဲ့အခါလာပါပြီဆရာကြီးလာပါပြီရှေ့မောက်ကိုရောက်လာပါပြီဆရာကြီးလို့မထင်မှတ်သောအတန်နှင့်အတူမမျောလင်းသောသူရွာတောင်ပိုင်းကရွာခံအမျိုးသမီးဒေါ်တုတ်ကိုဝင်ပူးပြီးဆရာကြီးရှေ့မောက်ရောက်လာတာဖြစ်တယ်ဒေါ်တုတ်ရဲ့ရုပ်လက္ခဏာဟာအများမြင်သားအောင်ပြုလိုက်ခြင်းသာဖြစ်တယ်ခဏမျှတာပြလိုက်ခြင်းသာဖြစ်တယ်ဇာတိရုပ်ပေါ်လာတဲ့ရွာတရွာကိုကြီးစိုးနေတဲ့ကဝေမကြီးမဲမင်းကြီးမှရုပ်သည်တိတိတသာပေါ်လာတယ်။အံ့ဩစရာကောင်းလေးစွာစိုးမှစိုးတကယ်ကိုမှအယုတ်စိုးလွန်းလာတယ်။တကယ်ကိုလည်းကြောက်စရာကောင်းလွန်းလာတယ်။ရှမ်းစရာကြီးဟာစီးကျိုးလိုခေါ်တယ်။လက်ဖွဲ့ကျိုးစာတစားကိုအင်းချက်ခံ၍ဆေးဖျောင်းနိုင်ထွန်းထားတယ်။ပကံများထဲမှယူပြီးအမှတ်မထင်ကဝေမကြီးမဲမင်းကြီးမှပေါ်သို့ပြစ်တင်လိုက်တဲ့အခါမှာလက်ဖွဲ့ကျိုးစာတည်တည်လေးမှသည်ကျိုးစာအရှိကြီးဖြစ်သွားကကဝေမကြီးမဲမင်းကြီးမကိုလက်မောင်းရင်းမှသည်ခြေမျက်စိအထိတကိုယ်လုံးတင်းတင်းကြပ်ကြပ်ရစ်ပတ်ပြီးသားဖြစ်သွားလေတော့တယ်။အောင်မလေးသေပါပြီတော့သေပါပြီတုတ်ထားချုပ်ထားလိုက်တာကျုပ်လှုပ်လို့ကမရတော့ပါဘူးတော့ပူလိုက်တာလေလွန်မယုံကျုပ်အသက်ရှူတွေကြက်လာပါပြီကျုပ်ကိုလည်းလှုပ်ပေးပါတော့ကျုပ်ကိုလှုပ်ပေးပါနော်ဆရာကြီးလို့ကဝေမမဲမင်းကြီးမမှပြောလေတယ်။ရွာတရွာကိုကြီးစိုးနေတဲ့ကဝေမမဲမင်းကြီးမဆိုတာနင်းလားဟုတ်ဟုတ်ပါတယ်ဆရာကြီး။အော်နင်ကအကြီးမကဝေမမဲမင်းကြီးမို့နင်ပညာနင်တတ်တဲ့ကဝေပညာတွေပြလိ။သုံးနေအခုမှမသုံးရင်ဘယ်အချိန်သုံးမလဲ။ငါလောက်တာပဲခန်းနေမှလား။နင်ပြန်မလုပ်တော့ဘူးလား။နင်ပညာနင်အစွမ်းအစနင်နာမည်ကြီးနေလို့ငါသိချင်နေတာ။ညင်ညင်နေတာပါ။ကဲပြစမ်းမှာပြစမ်းမှာလို့ရှမ်းဆရာကြီးမှခက်နဲ့တဲ့တဲ့ပြောလေတယ်။ဆရာကြီးနဲ့ကြမှာဆရာကြီးရဲ့ပညာတွေကတိတိတသားကြီးအစွမ်းထက်နေလို့မြင်လုံးအကြီးနေလို့ကျမပညာတွေကိုပြလို့သုံးလို့ကိုမရတော့ပါဘူးဆရာကြီးရေလို့ကဝေမဲမင်းကြီးမမပြောလေတယ်။ဟေးဟုတ်လားကဲပါလေဒါဖြင့်ငါမဲမယ်မှန်တာကိုဖြေနော်မှန်တာကိုပြော
မဟုတ်မမှန်တာဖြေခဲ့ရင်ပြောခဲ့ရင်ဒီထက်ပိုနာမယ်မှန်ပြောပါမယ်ဆရာကြီးရဲ့ပြောပါမယ်ကျုပ်အမှန်တာကိုပြောပါမယ်အခုတောင်ကျုပ်မခံစားနိုင်တော့ဘူးမခံစားနိုင်လွန်းလို့ဆရာကြီးကိုကြောက်လွန်လွန်းလို့ပြောမှာပါပြောပြီးရင်ကျမကိုလှုပ်ပေးပါဆရာကြီးနော်ဆရာကြီးလို့ကဝေမေတော်ကမှတနာစပွဲပြောနေတယ်ကောင်းပြီလေကဲငါမင်းမယ်နင်းသူတို့နှစ်ယောက်ကိုတိလားတိတာပေါ့ဆရာကြီးရဲ့ဒီဆုံးမနှစ်ယောက်ကကျုပ်ခိုင်းနေတဲ့ကျုပ်တပည့်တွေပါစနေဂျိုမနဲ့မေတော်ကပါဟုတ်ပြီပြူစားခန်းနေရတဲ့ဒီအမျိုးသမီးကြီးကိုတော့တိလာလို့ရှမ်းဆရာကြီးမောင်စနေဂျိုမနဲ့မေတော်ကကိုလက်ညှိုးထိုးမေးပြီးမှအပြူစားခန်းနေရတဲ့အမျိုးသမီးကြီးကိုလက်ညှိုးထိုးပြီးထပ်ဆင့်မေးလိုက်တာလေဖြစ်တယ်တိပါပြီတော့ဆရာကြီးရဲ့ဒီအမျိုးသမီးကြီးနာမည်ကတော်တင်းကြိုင်မဆရာကြီးဒီအမျိုးသမီးကရွာထဲမှာဟောင်းဖွားဟောင်းဖွားတိတ်လှုပ်တယ်နှုတ်ကျန်းနဲ့တယန်းလုံးနေဒါကြောင့်ကျုပ်အမြင်ကတ်လို့ကျုပ်ကိုယ်တိုင်လှုပ်လိုက်တာတခြားကိစ္စတွေမှာကျုပ်တပည့်တွေကိုခိုင်းတာလည်းများတယ်အခုကိစ္စမှာတော့ကျုပ်ကိုယ်တိုင်အပင်းသွင်းလိုက်တာဒါကြောင့်ဒင်းယူနေတာလေကျုပ်ကျုံမှာအပြစ်ရှိတယ်ဆရာကြီးတိတ်တယ်လို့အပြစ်ပေးပါကျုပ်ခံမမယ်တော်လို့ကဝေမကြီးမဲမင်းကြီးမမဆရာကြီးကိုရှင်းပြတယ်ကောင်းပြီနင်ကအမှန်အတိုင်းပြောပြီးအမှန်အတိုင်းဝင်ခံလို့ငါလက်ခံနေနင်ပြူစားထားတဲ့အပင်းသွင်းထားတဲ့ဒေါ်သင်းချိန်ကိုနင်သွင်းနေအပင်းနင်ကိုယ်တိုင်ပြန်ထုတ်ပေးမိမွေဖာမွေတိုင်းဖြစ်အောင်ပြန်လုပ်ပေးလို့ရှမ်းဆရာကြီးမှကဝေမကြီးမဲမင်းကြီးမကိုပြန်၍လုတ်ခိုင်းလိုက်လေတဲ့ထုတ်ပေးပါမယ်ဆရာကြီးထုတ်ပေးပါမယ်လို့ပြောပြီးတော့အထက်စင်စားမှာကြစ်ကြစ်ပအောင်လိတ်ထားတဲ့ကြောရလျင်ကုတ်တဲ့လဝါကုတ်ပုံစံရှိတဲ့အရေပြားနဲ့ပြုတ်လုထားတဲ့လဝါအရွယ်များရှိတဲ့အမင်းရောင်ရှိတဲ့လဝါကုတ်ကိုညာလက်နဲ့ကင်ပြီးတော့အယူသဖွဲဖြစ်နေတဲ့ဒေါ်တင်ချိန်ရှိကိုသွားပြီးချက်မသည်လေတိုင်းအပေါ်သို့ကုတ်လဝါနဲ့ကုတ်ချစ်နေသည်မှာအချိန်ချင်းအခါခါပြီးတော့ကြောပြင်ပေါ်မှာအင်ကြီးကိုမတင်ပြီးအောက်မှသည်အပေါ်သို့အချိန်ချင်းခါခါကုတ်ချက်နေတော့လေမိနစ်ပိုင်းများတော့ကြာတယ်။အော်ဂါဟစ်ခါငိုဂါကြီးကနုလိုက်ကျန်းလိုက်ဖြစ်နေတဲ့ဒေါ်သင်းချိန်ဟာပြိုတက်လာပြီးအန်ချလိုက်ပါတော့ရီတဝော့ဝော့နေအန်ချလိုက်တဲ့အန်ပတ်ထဲမှာမြင်တွေ့လိုက်ရသည်မှာအန်အောစီယာကောင်းလောပါလေအန်မတ်ထဲမှာမြင်တွေ့လိုက်ရတဲ့ပစ္စည်းတီကကြက်ဥအလုံးကြီးကြီးစားများရှိတယ်။ရစ်ပတ်၍အလုံးသဖွဲဖြစ်နေတဲ့ကျမွေးလုံးများသည်ကိုလုံးဆယ်လုံးများရှိမယ်လို့ထင်နေဒါတွေမဟုတ်သေးကြောက်စရစ်ခဲကြောက်စရစ်လုံးများသည်အလုံး20 25ခဲများရှိလိမ့်မည်ထင်နေရောထွေးရည်ရှိနေကြတာကိုမြင်ရတယ်ဒေါ်တင်ချန်ရဲ့ခင်မုန်းသည်၎င်းတာသမီအားလုံးတို့သည်၎င်းကြည့်ရှုနေကြတဲ့ပြိတ္တအားလုံးတို့သည်လည်းတန်တော်အစမ်းတကြေဖြစ်နေလေတော့တယ်ဒေါ်တင်ချန်ရဲ့တာသမီတွေဟာဒေါ်တင်ချန်ရှိသူအပြေးကလေးရောက်လာပြီးနှိပ်သူမှနှိပ်ပေး၍ဖိပေးသူကလည်းဖိပေးကြတယ်အံဘဆေးသူကလည်းစေပေးတယ်။ကျုပ်တွင်းထားတဲ့အပင်းကျုပ်ထုတ်ပြီးသွားပါပြီ။အညစ်အကြေးတွေအလုံးကင်းစင်သွားပြီမို့ကောင်းသွားပါပြီဆရာကြီး။ကျုပ်အပ်ပါပြီတော့ဒေါ်သိန်းချိန်ကိုကျုပ်ဆရာကြီးကိုအပ်ပါပြီလို့ကဝေမကြီးဖြစ်သူမဲမင်းကြီးမှမှတွင်းထားတဲ့အပင်းကိုထုတ်ပြီးပြောလိုက်တာလည်းဖြစ်တယ်။ကောင်းပါပြီကောင်းပါပြီလို့ပြောကအစင်တင်ထည့်ထားပြီးဖြစ်တယ်။ရေစင်ရေမှန်ဖန်ခွက်ကိုဘယ်လက်နဲ့ကောက်ကင်ပြီးညဘက်လက်ညုံလက်ခလေလက်တကြွယ်လက်သုံးချောင်းကိုရေမှန်ခွက်အတွင်းကိုထိုးထည့်လိုက်တယ်။စက္ကန့်ပိုင်းလေးမျှသာကြာမယ်လက်ချောင်း၃ချောင်းကိုပြန်ထုတ်ပြီးလက်ချောင်း၅ချောင်းနဲ့တော်သင်းချင်ရင်ဆံပြားနှစ်ဖူးစားမှသည်အောက်ပိုင်းချက်အထိကိုးကောက်တိတိဆွဲချတယ်။နောက်တစ်ဖန်ပထမနီးတူလက်ညိုးလက်ခလဲလက်တကြွေလက်ချောင်း၃ချောင်းကိုရေဖန်ခွက်အတွင်းကိုထိုးထည့်လိုက်တယ်။စက္ကန့်ပိုင်းမျှကြာတဲ့အခါမှာပြန်ထုတ်ပြီးလက်ချောင်း၅ချောင်းနဲ့နှစ်ဖူးစားမှသည်နောက်ပြန်ကြောအထိကိုးကောက်တိတိတက်ချတယ်။မျက်နှာကိုဘဲညာခုနှစ်ခါတက်ပေးလိုက်တယ်။အားလုံးပြုတ်ပြီးမှကုံတော်ကိုးပါးကိုရေမန်းခွက်ကင်ပြီးကိုးကောက်တိတိရွတ်ဆိုကဆရာကြီးကဒေါ်သင်းချိန်အားရေမန်းခွက်ကိုပေးပြီးကုံစင်အောင်တောက်ခိုင်းလိုက်တယ်။မိမွေတိုင်းဖာမွေတိုင်းဖြစ်လို့ကောင်းသွားပြီဖြစ်တော့တိုင်နဲ့ကပ်၍ကျိုးချီထားတဲ့ဒေါ်သင်းချိန်ကိုကျိုးဖြီ၍ပေးလိုက်ပြီးခင်မုန်းနဲ့သားသမီးထိုင်နေကြတဲ့နေရာသို့ဆရာကြီးမှသွားထိုင်ခိုင်းလိုက်တယ်။ဒီမှာမဲမင်းကြီးမှပြောပါဆရာကြီးပြောပါကြုံနားထောင်နေပါလေ။နင်တို့တုတ်ထားချုပ်ထားတဲ့ကျိုးငါဖြီပေးပြီးပြီနော်။ဒါကြောင့်လဲနေအလုတ်လုတ်လို့ရတာပေါ့အဲဒါပေမဲ့ငါချထားတဲ့စီကိုတက်ကိုတော့ငါမဖြတ်နိုင်သေးဘူးဖြတ်လို့လည်းမရသေးဘူးနင်တက်ထားတဲ့ပညာဖះမှာအကုန်လှူရမှာနော်လှူမယ်မဟုတ်လားနင်တို့သုံးယောက်လုံးဖះမှာပညာကုန်လှူပြီးမှနင်တို့သွားလို့ရသွားနိုင်အောင်ချထားတဲ့စီကိုတက်ကိုငါဖြတ်ပေးမယ်ကောင်းလာပါပြီဆရာကြီးဆရာကြီးစကားကိုနားထောင်ပါမယ်ပညာတွေကိုပညာကုန်လှူပါတော့မယ်ဆရာကြီးလို့မဲမင်းကြီးမှမှပြောလိုက်လေတယ်ကောင်းပါလေကောင်းပါလေတာတုတာတုတာတုပါဗျပြောပြီးတော့စနေဂျိုမနဲ့မေတော်ကဘက်ကိုမျက်နှာမူပြီးနင်တို့နှစ်ယောက်ရောဘလို့လဲ
ਨਿਨ ਟੱਟ ਠਾਰੇ ਪੀਆ ਫਿਆ ਲੂ ਜਾ ਮਾਲਾ ਲੂ ਵਾ ਮੇ ਸਿਆ ਜੀ ਲੂ ਵਾ ਮੇ ਸਨੀ ਚੋਮਾ ਨੇ ਮੇ ਤੋ ਗਾ ਨਯਾ ਲੋ ਗਾ ਲੈ ਆ ਜਾ ਮਖਨ ਸਿਆ ਨੀ ਅਪਿਆ ਪੀਆ ਗੋ ਲੂ ਵਾ ਮੇ ਲੋ ਬਿਆਈ ਟੂ ਪਿਓ ਲਾਈ ਜਾ ਬਾਰੇ ਏ ਸਿਆ ਡਬੇ ਤੋ ਯਾ ਲੋ ਗਾ ਪੀਆ ਗੋ ਫਿਆ ਮਾ ਲੂ ਜਾ ਰੋ ਮਾ ਫਿ ਲੋ ਸਿਆ ਅਥੂ ਵੇ ਵਾ ਮਿਆ ਵਾਂ ਤਾ ਫਿ ਮੀ ਬਾਰੇ ਤਾ ਰੂ ਅਖਾ ਖਾ ਖੋ ਮੀ ਬਾਰੇ ਕੋਈ ਤਾ ਟੂ ਤਾ ਟੂ ਤਾ ਟੂ ਬਾ ਬਿਆ ਸ਼ਾਂ ਸਿਆ ਜੀ ਆ ਦੁਤੀਆ ਅਚੇ ਮਿਆ ਮੈਂ ਮੀ ਨੀ ਮਾ ਸਿਆ ਡਬੇ ਤੋ ਯਾ ਗੋ ਤਾਰੂ ਤੋ ਨੀ ਟਾਈ ਟਾਈ ਆਯਾ ਵਾਂ ਤਾ ਖੋ ਸੋ ਬੀ ਕੇ ਕੇ ਸਿਆ ਪਿਓ ਮੈਂ ਤੇ ਤੇ ਚਾ ਚਾ ਨਾ ਠਾਉ ਫਿਆ ਮਾ ਤਿਸਾ ਪਿਉ ਤਿਸਾ ਸੋ ਜਾ ਰੋ ਮਾ ਸੋ ਰੋ ਮੂਲਾ ਪਿੰਕੋ ਖਾਨਾ ਨੇ ਪਿੰਕੋ ਬਗੜੀ ਯੋ ਫਿ ਮਾ ਕਾਉ ਮੈਂ ਪੂਰਾ ਕੱਟਾ ਮ ਫਿ ਤੇ ਨੋ ਬੂ ਫਿਆ ਮਾ ਕੋ ਰਾਈ ਕੋ ਜਾ ਤਿਸਾ ਸੋ ਜਾ ਯਾ ਮਾ ਗੋ ਕੋਠੀ ਲੈ ਯੋ ਤਿਸਾ ਪਿਉ ਜਾ ਯਾ ਰੋ ਮਾ ਲੀ ਦੀ ਰੋ ਪੂਰਾ ਕੱਟਾ ਮ ਲੋ ਜੇ ਨੋ ਬੂ ਮ ਮਿਨ ਤੇ ਨੋ ਬੂ ਅਖੂ ਬੈ ਖਵਾ ਬੀ ਰੋ ਕੇ ਖਵਾ ਜਾ ਸੰ ਸਿਆ ਜੀ ਏ ਜਗਾ ਸੌ ਨਾ ਨੇ ਡੋ ਲਾ ਲਾ ਕੋ ਵਿੰ ਯੋ ਪੂ ਕਾ ਨੀ ਰੇ ਸਨੀ ਜੋ ਮਾ ਦੀ ਲਗਾਉ ਡੋ ਮਾ ਮਾ ਕੋ ਵਿੰ ਯੋ ਪੂ ਕਾ ਨੀ ਰੇ ਮੈ ਤੋ ਕਾ ਦੀ ਲਗਾਉ ਡੋ ਲਾ ਕੋ ਡੋ ਟੋ ਕੋ ਵਿੰ ਯੋ ਪੂ ਕਾ ਨੀ ਰੇ ਮੈ ਤੋ ਕਾ ਦੀ ਲਗਾਉ ਡੋ ਟੋ ਕੋ ਵਿੰ ਯੋ ਪੂ ਕਾ ਨੀ ਰੇ ਮੈ ਮਿੰ ਚੀ ਮਾ ਦੀ ਲਗਾਉ ਤੋਂ ਯੋ ਲੋਂ ਦੀ ਛੱਛ ਛੇ ਸੋ ਦਲੋ ਬੀ ਵੋਂ ਗਨੇ ਅਤਨ ਨੀ ਦੀ ਜੇ ਜੇ ਲੋਂ ਲੋਂ ਮੀ ਹੀ ਕਾ ਮੀ ਕੋ ਲੋਂ ਨੀ ਦੀ ਉ ਠਵ ਲਾ ਰੇ ਤੋਂ ਯੋ ਲੋਂ ਕੋ ਮਮੀ ਯਾ ਰੋ ਬੂ ਸਕਾ ਮਾਈ ਅਟ੍ਰੇ ਮਾ ਬੀ ਮੀ ਕੋ ਰੀ ਕਿਨ ਸਿਨ ਤਵਾ ਬੀ ਅਮੀ ਚੀ ਲਿਨ ਤਵਾ ਬੀ ਅਮੀ ਸ਼ਿਨ ਤਵਾ ਬੀ ਫਿ ਟੇ ਡੋ ਲਾ ਲਾ ਅਨੀ ਮਾ ਸਨੀ ਜੋ ਮਾ ਹਾ ਮੈ ਮਾ ਠਾਈ ਵੇ ਚੌਂ ਚੌਂ ਲੀ ਸ਼ੀ ਨੀ ਰੇ ਡੋ ਮਾ ਮਾ ਅਨੀ ਮਾ ਮੈ ਤੋ ਕਾ ਦੀ ਲੇ ਮੈ ਮਾ ਠਾਈ ਚੌਂ ਚੌਂ ਲੀ ਬਾ ਬੇ ਡੋ ਟੋ ਅਨੀ ਮਾ ਮੈ ਮੈ ਚੀ ਮਾ ਦੀ ਸੌਂ ਚੌਂ ਠਾਈ ਲੇ ਯੇ ਸ਼ੀ ਨੀ ਰੇ ਕੇ ਕੇ ਡੋ ਲਾ ਲਾ ਡੋ ਮਾ ਮਾ ਨੇ ਡੋ ਟੋ ਟੋ ਕੋ ਨੀਆ ਮਾ ਕੋ ਤਵਾ ਠਾਈ ਨੀ ਜਾ ਰੋ ਅਰੀ ਲੋ ਪਿਓ ਪੀ ਰੋ ਮੈ ਮਿੰ ਚੀ ਮਾ ਨੇ ਤੂ ਯੇ ਡਬੇ ਨੇ ਯਾ ਗੋ ਸਿਆ ਜੀ ਆ ਸੂ ਸੂ ਸਾਈ ਸਾਈ ਚੀ ਨੀ ਮੀ ਰੇ ਸਿਆ ਜੀ ਮਾ ਸੂ ਸੂ ਸਾਈ ਸਾਈ ਚੀ ਨੀ ਦਲੋ ਚੀ ਨੀ ਜਾ ਰੇ ਪ੍ਰੀਤ ਆ ਲੋਂ ਗਾ ਲੇ ਟਾਂ ਟਾ ਓ ਚੀ ਨੀ ਜਾ ਰੇ ਪੂਰਾ ਕੱਟਾ ਮਲੋ ਜੀ ਮਮੀਨ ਜੇ ਮੂ ਅਖੂ ਬੈ ਖਵਾ ਬੀ ਰੋ ਲੋ ਸਿਆ ਜੀ ਪਿਓ ਕੇ ਸਿੰਘ ਆ ਅਸਨ ਦੇ ਜੇ ਮਿਨ ਲਾ ਯਾ ਟੁਈ ਲਾ ਯਾ ਰਾ ਜਾ ਚੀ ਨੀ ਜਾ ਰੇ ਪ੍ਰੀਤ ਜੀ ਆ ਲੋਂ ਲੋ ਲੋ ਸ਼ਾ ਸ਼ਾ ਫਿੱਕ ਖੇ ਯਾ ਰੇ ਹੋ ਅਖੂ ਯਵਾ ਠੇਂ ਠੇਂ ਮੀਆ ਟੁਈ ਆ ਬੀ ਲੇ ਮੂਲਾ ਪਿੰਗੋ ਖਾਨਾ ਨੇ ਪਿੰਗੋ ਬਗੜੀ ਯੋ ਮੀਆ ਟੁਈ ਆ ਰੋ ਲੇ ਆ ਲੋਂ ਪੋ ਯੂ ਪੋ ਯੂ ਅਨ ਓ ਕੌ ਯਾ ਰੇ ਚੌ ਸੇ ਵਿੰ ਤੂ ਗਾ ਚੌ ਸੇ ਵਿੰ ਨੀ ਜਾ ਬੀ ਮਨ ਲੈ ਮਨ ਨੇ ਜੀ ਬਾ ਓ ਸਨੀ ਜੋ ਮਾ ਨੇ ਮੇ ਤੋ ਕਾ ਦੀ ਸ਼ੀ ਲਾ ਅਤ 30 ਵਿੰ ਚਿ ਮੇ ਅਨੇ ਸੋ 28 29 ਨੇ ਯੋਗ ਗਾ ਰੋ ਯੋਗ ਸੋ ਰੇ ਮ ਹੋ ਫੂ ਯੁਅ ਚੰ ਯੀ ਜੋ ਪੋ ਜੀ ਬਿਓ ਸ਼ੂ ਬਿਓ ਨੇ ਟਕੇ ਸੋ ਰਾ ਗਾ ਜੀ ਯਾ ਆਉ ਟਾ ਟੇ ਲੈ ਅ ਜੀ ਟਨ ਨੀ ਰਾ ਗਾ ਮੇ ਮਿੰ ਜੀ ਮਾ ਅ ਤਾ ਯਾਂ ਦੇ ਮੇ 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 ਲੋਂ ਦੀ ਪਿਉ ਪਿਉ ਨਾ ਕੌ ਮਾ ਪਿਆ ਨੀ ਰੇ ਮੇ ਯੋ ਰੇ ਨੋ ਠਵ ਨੀ ਰੇ ਨਭੁ ਅਲੇ ਟੇ ਟੇ ਮਾ ਕੁੰ ਦੀ ਲੋਂ ਘਨ ਸ਼ੀ ਦੇ ਮੇ ਲੋਂ ਨੀ ਟਿੰ ਠਾ ਦਲੋ ਸ਼ੀ ਨੀ ਦੇ ਮੇ ਲੋਂ ਯੇ ਅਯੋਂ ਹਾ ਅਨਿਉ ਬੋ ਮਾ ਅਨੀ ਜ਼ ਅਨੀਯੋਂ ਅਪਿਆਉ ਫਿ ਨੀ ਦੇ ਨੀ ਬਤ ਮਾ ਜੀ ਯਾ ਦੀ ਮਾ ਚੌਕ ਸਿਆ ਮਿਆ ਬਤ ਟ੍ਰਿੰ ਗਾ ਸੇਈ ਛੌਕ ਛਾ ਸਿਆ ਫਿ ਟੋ ਰੇ ਲੂ ਆ ਪੈ ਮੈ ਬਾ ਬਾ ਲਕ ਗਾ ਯਾ ਛੇ ਗਾ ਯਾ ਦੀ ਪਿ ਨਿਆ ਛੇ ਟਫਕ ਗਾ ਖੁਇ ਨੀ ਦੀ ਦੇ ਅਤਕ ਕੋ ਸਿਆ ਜੀ ਮੇ ਜੀ ਲੋ ਤੀ ਯਾ ਰੇ 88 ਨੇ ਟਾਂ ਸ਼ੀ ਨੀ ਬੀ ਬੇ ਆਕੂ ਤੋ ਜੀ ਲੋਂ ਲੋ ਲੋਂ ਸਵਾ ਮਾ ਅਯੋ ਸੁ ਅ ਜੀ ਟੈਨ ਯਾ ਦੇ ਅਪੀ ਸਿਆ ਗਾ ਨੈ ਸੈ ਲੈ ਪਿਆਨ ਨੋ ਅਯੁਏ ਗਾ ਜਾ ਤਵਾ ਗਾ ਮਸ਼ੀ ਰੋ ਖਾ ਗਾ ਕਾਈ ਅਯੋ ਪਿਆਂ ਪਿਆਂ ਮੋ ਜੀ ਯਾ ਤੋ ਮੀ ਯਾ ਤੋ ਅਟਵਾ ਚੌ ਰੂ ਟੌਂ ਲੌ ਪਾ ਯੇ ਤੇ ਠੇ ਯਿੰ ਬੋ ਫਿ ਲੌ ਪਾ ਯੇ ਆਕੂ ਤੋ ਅਠੌ ਜੀ ਜੀ ਕੋ ਤੇ ਯੋ ਪਾ ਤਵਾ ਦੇ ਠੇ ਯੂ ਤਵਾ ਮੀ ਸੇ ਸੇ ਮਾ ਸ਼ਾਂ ਸਿਆ ਜੀ ਨੇ ਟ੍ਰੇ ਮਾ ਬੀ ਕੂ ਤੋ ਠੌ ਕੋ ਤੇ ਯਵਾ ਤੋ ਯੂ ਨਾਈ ਨੋ ਮੇ ਸ਼ਾਂ ਸਿਆ ਜੀ ਆ ਸੌਂ ਚੌ ਠਾਈ ਨੀ ਦੇ ਕਵੇ ਮਾ ਜੀ ਮੇ ਮਿੰ ਜੀ ਮਾ ਕੋ ਮੇ ਨੇ ਚਿੰ ਸਾਈ ਬੀ ਰੋ ਖਮਿਆ ਰੋ ਟੱਟ ਠਾ ਦੇ ਪਿਆਂ ਰੀ ਕੋ ਫਿਆ ਮਾ ਲੂ ਬਾ ਮੇ ਲੋ ਗਰੀ ਪੇ ਰਾ ਕੋ ਬੇ ਚੌ ਵਾਂ ਤਾ ਲਾ ਬਾ ਬੀ ਫਿਆ ਮਾ ਮਲੂ ਕੇ ਤਿਸਾ ਮਸੂ ਕੇ ਲੀ ਮਾ ਸਿਆ ਕੋ ਆ ਲੋਂ ਦੋ ਜੀ ਸ਼ੂ ਨੀ ਜਾ ਦੇ ਯਵਾ ਤੂ ਯਵਾ ਤਾ ਰੀ ਕੋ ਨੌ ਸੱਟ ਦੇ ਅਨੀ ਨੇ ਖਮਿਆ ਅਚੈ ਸੋ ਅਕਾਂ ਸੋ ਅਠਾ ਮਿਆ ਸੋ ਪਿਆਂ ਫਿੱਟ ਦੇ ਪਿਆਂ ਗਨ ਟਖਾਂ ਕੋ ਪਿਆ ਬਾ ਬੀ ਮਾ ਫਿਆ ਮਾ ਤਿਸਾ ਸੂ ਜਾ ਰਾ ਬੋ ਐ ਰਖੂ ਰੋ ਸ਼ੀ ਦੇ ਨੋ ਛਾ ਠਾ ਦੇ ਸੀ ਕੋ ਟਕ ਕੋ ਚੌ ਮ ਫਿੱਟ ਦੇ ਬੂ ਦਾ ਜੌ ਜੀ ਸੀ ਅਟ੍ਰਿੰ ਗਾ ਨੀ ਕੋ ਦਬੋ ਨੇ ਕੋ ਠਵ ਲੋ ਲੇ ਮਿਆ ਬੂ ਠਵ ਲੋ ਮਿਆ ਬੂ ਪੀ ਲੋ ਲੇ ਮਿਆ ਬੂ ਐ ਰਾ ਰੋ ਤਰੀ ਠਾ ਕੇ ਅਕਾਂ ਸੋ ਪਿਆਂ ਖਾਂ ਅਕਾਂ ਸੋ ਪਿਆ ਕੋ ਕੋ ਪਿਆ ਬਾ ਰੋ ਮੈ ਮਿੰ ਜੀ ਮਾ ਸਿਆ ਜੀ ਆ ਜਗਾ ਹੋ ਸ਼ੀ ਸ਼ੀ ਵੇ ਵੇ ਪਿਓ ਲਾ ਯਾ ਲੋ ਮੋ ਤਵਾ ਹਨ ਸ਼ੀ ਦੇ ਅਨੀ ਮਾ ਸ਼ੀ ਦੇ ਜੇ ਦਗਾਉ ਨੇ ਮਾ ਜੇ ਕੋ ਫਾਂ ਕੋ ਠੇ ਤੋ ਠੇ ਬੀ ਮੋ ਯੂ ਤਾਉ ਲੈ ਦੇ ਜੇ ਨੇ ਮਾ ਏ ਤਵਾ ਰੇ ਠੇ ਯਾ ਬਾ ਰੇ ਜੀ ਸ਼ੂ ਨੀ ਜਾ ਰੇ ਪ੍ਰਿਤ ਯਵਾ ਤੂ ਯਵਾ ਦਾ ਆ ਲੋ ਯਵਾ ਨੀ ਪਾ ਵਿੰ ਚੇ ਮਾ ਯਵਾ ਦਾ ਰੇ ਬਾ ਪਾ ਵੇ ਨੇ ਤੂ ਰੋ ਹਾ ਟ ਅੰਟ ਓ ਨੇ ਲੋ ਲੋ ਸ਼ਾ ਸ਼ਾ ਫਿੱਕ ਗੋ ਨੇ ਅਕਾਂ ਸੋਂ ਅਠਾ ਮਿਆ ਸੋਂ ਪਿਆ ਕੋ ਦੇ ਬਲੋ ਪਿਆ ਕੋ ਲੈ ਬਾ ਰੇ ਟੂ ਯਾ ਮਾ ਲੈ ਬਾ ਰੇ ਮੀ ਯਾ ਓ ਮਾ ਲੈ ਲੈ ਬਾ ਮਿਆ ਸੋ ਨੇ ਤੋ ਲੋ ਤੋ ਲੋ ਨੀ ਮੋ ਜੀ ਸ਼ੂ ਨੀ ਜਾ ਰੋ ਰੇ ਮੈ ਮੀ ਨੀ ਮਾ ਯੇ ਪਿਆ ਕੋ ਸਾ ਲੇ ਬੀ ਤੈ ਸੈ ਨੀ ਤੈ ਨੀ ਰੇ ਅਜਾ ਦਮੇ ਮਚਾ ਯਾ ਲਾ ਆਉ ਮੇ ਮੈਟ ਟਾਂ ਮਖ ਵਨ ਲਾ ਆਉ
မမင်းကြီးမရဲ့ပြကွက်ကိုစိတ်ဝင်တစားနဲ့ကြည့်ရှုနေကြတယ်။မမင်းကြီးမဟာထမိန်ကိုသုံးခါတီတီပြင်ဝင်နေတယ်။ပြီးတော့ထမိန်ကိုပြန်ဖြန့်ပြီးလက်နှစ်ဖက်နဲ့ဟိုဘက်ဒီဘက်အထက်ဆင်ဆောက်ကိုကင်ထားကတပြေးပြေးအပေါ်သို့မတင်နေတယ်။ထမိန်ဟာခြေမျက်စိမှသည်ဒုအထိဒူးစင်မှသည်ပေါင်းလေးအထိရောက်သွားတယ်။ရှည်သောသပင်များသည်ခါအထိကျရောက်နေသောသပင်အံအောလောက်အောင်တပင်မမကြံအကောင်လုံးအပေါ်သို့ထိုးထိုးထောင်ထောင်ဖြစ်နေတဲ့တခဏအတွင်းမှာပင်စိုက်ကမြသာကြာမဲထင်းနေထမိန်ကိုအပေါ်သို့ဆွဲတင်ပြီးခေါင်းမော်ကိုအုပ်ယူခြုံပြီးချိန်မှာထိုင်ရက်သာဖြစ်နေတော့တယ်ဘယ်ထီအောင်မြန်မာတလဲလို့မင်းရင်တော့ထမိန်သည်ပြောင်းမြန်ဖြစ်သွားတယ်အပေါ်မှာထားတဲ့အထက်ဆင်သည်အောက်မှာဖြစ်နေပြီးအောက်နားသည်အဖို့ကိုရောက်သွားတယ်ဘသူမှမတိလိုက်ဘူးဒီလောက်မြန်နေမြန်ဆန်လိုက်တဲ့ဖြစ်ချင်းထမိန်ချုံ၍ထိုင်ပြီးနေတဲ့မဲမင်းကြီးမကလှုပ်လှုပ်လှုပ်ဖြင့်မြက်တောင်မခတ်စူးစူးဆိုက်ဆိုက်ကြည့်နေရင်ကြည့်နေရင်မိနစ်ပိုင်းအတွင်းမှာပင်လရငှက်ကြီးဖြစ်သွားပါတော့တယ်။ဟာ?ဟင်?အိုးဆိုတဲ့အတန်တွေဟာလုံစွာမှအံ့ဩခြင်းမကအံ့ဩနေကြတဲ့အတန်များသာဖြစ်တော့တယ်။ဖုံတော်ကြီးကြောင်းတစ်ကြောင်းလုံးစူးစူးညံ့ညံ့ဖြစ်သွားပါတော့တယ်။ငှက်ကြီးဟာ9မိနစ်10မိနစ်ခန့်မြကြလမ်းလျှောက်နေတယ်။ပြီးမှလရငှက်ကြီးဟာကြောင်းခေါင်းမိုးအပေါ်အထိတက်သွားပြီးတောင်မှန်သုံးညက်ခပ်ပြင်းပြင်းရိုက်ခါအောက်ရှိကျမ်းမြင်ပေါ်သို့ရောက်တဲ့အခါလွန်စွာမှအံ့ဩစရာကောင်းလောက်အောင်လရငှက်ကြီးတစ်ဖြစ်လဲကဝေမာကြီးမဲမင်းကြီးမသည်ငုတ်တုတ်ထိုင်ရသားတွေ့ရရီဖြောင်းဖြောင်းဖြောင်းရွှီရွှီရွှီလက်ခုပ်တန်တွေဝီစီမှုတ်တန်တွေသည်ကြောင်းကြီးတစ်ကြောင်းလုံးစူညံသွားတော့တယ်လက်ခုပ်တန်ဝီစီမှုတ်တန်များသည်ရွာသူရွာသားတွေရဲ့ဩဘာတန်ကောင်းကြီးပေးတန်များပင်မဟုတ်ပါလောဆရာကြီးရဲ့တောင်းဆိုမှုကြောင့်ဆရာကြီးနဲ့အတူပတ်နှက်ကဥလွမ်းမကိုတိုးလုံးတို့တပည့်သုံးယောက်နဲ့ရွာသူရွာသားအားလုံးမဲမင်းကြီးမရင်အစမ်းတကျပြောက်ွက်ကိုကြည့်ရှုကြရတယ်။တပည့်သုံးယောက်ဟာဆရာကြီးရဲ့အနားမှာနေ၍အလိုက်သည့်အကင်းပါစွာနဲ့လိုအပ်တာတွေကိုလှုပ်ဆောင်ပေးရင်းနဲ့ဆရာကြီးရဲ့ပညာကံပညာစွမ်းတွေကိုလေ့လာခွင့်ရရှိခဲ့ကြတယ်။လွန်စွာမှထူးဆန်းတဲ့အံ့ဩဖွယ်ရာကောင်းနေ၊ဂံဘီယဆန်လုံးနဲ့ပညာကံပညာစွမ်းကိုမဲမင်းကြီးမမှပြသ၍ပြီးခဲ့ပြီ။ခမည်းတော်ဝင်ကြည်ပါတဲ့မဲမင်းကြီးမကျောက်ဝန်းတာတယ်မဲမင်းကြီးမနဲ့အတူခမည်းရဲ့တပည့်တွေဖြစ်တဲ့စနီဂျိုမနဲ့မေတော်ကတို့ဖျားဆောင်ရှိလာကြဖျားမတစ္ဆာဆိုကြရအောင်လို့ဆရာကြီးမပြောလိုက်တဲ့အခါမဲမင်းကြီးမမေတော်ကနဲ့စနီဂျိုမဆရာတပည့်သုံးယောက်တို့ဟာဖျားဆောင်ရှိမှာတန်းစီ၍နေရာယူထိုင်နေကြတယ်။ကဲဖျားရှိမှာတစ္ဆာဆိုကြမယ်လက်အုပ်ချီထားကျောက်ကရှေ့ဟာဆိုမယ်ခမည်းတော်ကနောက်ကလိုက်ဆိုပေတော့လို့ပြောပြီးဆရာကြီးမတိုင်ပေးလေတယ်ဖျားတပည့်တော်မတို့သည်ဒီနေ့ဒီရက်ဒီအချိန်မှစ၍တက်ကြွထားသောပညာရတ္တကိုအကျွင်းအကြံမရှိရလေအောင်အကုံအစင်လှူပါသည်အရှင်မြတ်ဖုရားဆရာကြီးကရှေ့ကဆူသွားတဲ့အတိုင်းနောက်မှနေ၍မဲမင်းကြီးမှမေတော်ကနဲ့စနေချိုမတို့မှလက်အုပ်လေးချီထားပြီးညီညာဖျက်လိုက်ဆိုနေကြတယ်ဘဲတော်အခါမှမိသူမိဝါကိုမှခொနည်းရဲ့သားသမီးကိုမှမပြူစားတော့ပါအရှင်မြတ်ဖုရားစီးပေါက်ပြီးစီးပေါက်၍ပြူစားမိသည်ရှိသောယခုဘဝမှာပင်ရတတို့နှင့်တစ္ဆာပြက်ချင်းကြောင့်ဘဝဘာပြက်ပြီးအသေးစိုးနှင့်သေပါစေသာဆရာကြီးဟာခဏနားလိုက်တယ်သုံးယောက်လုံးကိုအကဲခတ်ကြည့်မိတယ်လက်အုပ်ချီမိုး၍ခေါင်းတွေငုံထားကြတယ်ဆရာကြီးမှဆက်၍တိုင်ပေးပြန်တယ်အဲ့ဒီလိုဖယားတပည့်တော်မတို့သည်တကြွသောပညာရည်များကိုတစမကြံအကုံအစင်လှူဒန်းထားသောကုသိုလ်ကံစေတနာတရာစွမ်းအားတို့ကြောင့်ယခုဘဝတွင်၎င်းနောင်ဖြစ်လျားရောက်လျားဘဝဘဝဆက်တိုင်းမှပြူစားသူမဖြစ်လိုပါကူစားနိုင်သူခொနည်းရဲ့သားသမီးများကိုကဲတင်ကဲမနိုင်သူသာဖြစ်ရပါလို့ဤဒါအပြင်တဝဘာသာအကျိုးသာသနာအကျိုးကိုရွှန်းရွှန်းတမန်ဆောင်ရွက်နိုင်ပြီးသာသနာပြုနိုင်သောသာသနာပြုပုဂ္ဂိုလ်တူပုဂ္ဂိုလ်မြတ်ကြီးဖြစ်ကြရပါလို့ဤအရှင်မြတ်ဖရာကဲဖရာကိုဥသုံးညီချကတော်ပြီးရင်ကျုပ်ကိုကတော်ခမားတို့တက်ကြွထားတဲ့ပညာတွေကိုဖရာမှပညာကုန်လှူပြီးပြီမို့လူသားစင်စင်ဖြစ်သွားပြီးလူချင်းဝေးအတိုင်းနေကြပြီတော့သမထဝိပဿနာတရားတွေကိုစ조사ပွားများအားထုတ်ကြအကုသို့အလုတ်ကိုပိုက်ခဲ့ကြသူတွေဖြစ်လို့အခုချိန်ကစပြီးကုသို့တို့ကြီးကြီးကိုပိုက်ပြီးကောင်းတဲ့ဘုံကောင်းတဲ့နေရာရောက်အောင်စ조사ပြီးနောင်တမလွန်အထိယူသွားကြပြီတော့လို့ဆရာကြီးမှဩဝါဒစကားကိုပြောကြပြီးကဲကဲကျုပ်ချထားတဲ့စီကိုတက်ကိုလည်းကျုပ်ဖြတ်လိုက်ပါပြီခမည်းတော်လွတ်လွတ်လပ်လပ်နေလို့ရပြီခမည်းတော်နေရာခမည်းတော်ဌာနသွားခြင်းတပပြန်ခြင်းတပဆိုရင်လေတော်လို့ရပါပြီပြန်လို့ရပါပြီလို့ဆရာကြီးကခွင့်ပြုလိုက်တော်တယ်သီလသမာဓိပညာနဲ့ပြည့်စုံပြီးတိတ်တိမြောက်ပြီးသောဆရာကောင်းထက်ရှားဟာခொနည်းရဲ့သားသမီးတဦးတယောက်ကိုထူးထူးခြားခြားကဲတင်ကဲမာခြင်းပြုလိုက်ရသောကြောင့်ဝမ်းမြောက်ဝမ်းသာခြင်းတွေ
ညောင်းစွာနဲ့ပီတိစားပြီးတပည့်၃ယောက်နဲ့အတူအပြန်ခက်ရီးလမ်းမှာရွှင်လန်းတက်ကြွနေပါတော့ရီဟုတ်ကဲ့ပါရှင်ဒီကနေ့တန်ဆင်တို့ရဲ့ channel ကနေစာရေးဆရာမောင်လေးအောင်တန်လင်းရေးသားထားတဲ့တေးဒီမြောင်ဆရာကြီးနဲ့စုံကဝီမတို့တွေ့ကြတော့အခါဆိုတဲ့ဇလံကိုစာဆုံးတင်ဆက်ခဲ့ရဖြစ်ပါတယ်နားဆင်ပေးကြတဲ့အတွက်လည်းကျေးဇူးအများကြီးတင်ပါတယ်ရှင်